ܟܐ ܒܥܝܢܟ ܡܐܟ ܘܪܕܐ ܣܢܝܩܐ ܠܡܝ̈ܐ، ܟܐ ܒܥܝܢܟ ܡܐܟ ܠܩܘܡܐ ܟܘܟܒܐ ܕܫܡܝܐ، ܟܐ ܒܥܝܢܟ ܗܘܝܬ ܚܠܝܨܬܐ ܕܪ̈ܢܢܝ، ܟܐ ܒܥܝܢܟ ܗܘܝܬ ܕܪܟܐ ܒܚܘܠܡܢܝ. ܒܝܬ ܚܘܒܢ ܟܬܝܒ ܠܝ ܫܥܪܝ ܘܩܝܢܬܝ، ܡܘܚܪܡ ܠܝ ܫܢܬܐ ܣܢܝܩܐ ܝܗܘܐ ܥܝܢܬܝ، ܟܠܗ ܕܐܢܝ ܠܘܬܐ ܣܘܡܢܐ ܚܝܘܬܝ، ܐܚܟܝ ܒܕܘ ܢܝܫܐ ܕܦܝܫܬ ܘܪܕܬܝ. ܐܝܢܐ ܚܫ ܠܟ ܘܒܠܦܬ ܠܟ ܙܝܠܟ ܚܠܝ، ܠܐ ܕܝܠܟ ܥܝܢܝ ܒܚܠܡ ܣܝ ܛܠܝ. ܚܫ ܠܟ ܫܒܩ ܠܟ ܫܘܦܦܝ ܕܩܠܬܟ، ܚܫ ܠܟ ܫܒܩ ܠܟ ܣܡܘܩܐ ܕܣܦܬܟ. ܡܢ ܐܠܗܝ ܛܠܒܢ ܕܥܪܐ ܟܣܠܝ، ܒܢܢ ܚܘܒܐ ܚܟܠܐ ܕܣܓܕܝ، ܫܩܠܢ ܡܢ ܥܝܢܟ ܒܗܪܐ ܕܚܝܘܬܝ، ܢܫܩܢ ܣܦܬܟ ܬܪܥܐ ܕܦܪܕܝܣܝ. ܫܠܡܐ ܥܠܘܟܘܢ، ܐܢܐ ܝܘܢ ܐܘܓܝܢ ܒܝܬ ܣܡܘ ܡܢ ܠܘܣ ܐܢܓܠܣ، ܗܡܙܘܡܐ ܝܘܢ ܡܢܘܟܘܢ. ܫܠܡܐ ܥܠܘܟܘܢ ܡܝܩܪܐ ܐܘܓܝܢ، ܘܒܕܪܝܐ ܝܘܢ ܫܠܡܐ ܥܠ ܟܠ ܒܢܝ̈ ܐܘܡܬܢ ܩܕ ܐܕܝܐ ܩܬܢ ܒܚܙܝܐ ܘܒܫܡܥܐ ܝܢܐ، ܘܩܒܘܠܘܟܘܢ ܝܘܚ ܒܫܝܢܐ ܓܘ website ܗܓܝܢܐ ܐܬܘܪܝܐ. ܪܒܐ ܒܚܕܝܐ ܝܘܢ ܒܕܐܗܐ ܬܦܩܬܐ ܕܐܕܝܘܡ ܥܡܘܟܘܢ. ܒܣܝܡܬܐ ܓܢܐ ܓܢ ܩܕ ܝܗܒܠܟ ܐܗܐ ܦܪܣܬ ܩܬܝ، ܝܠܗ ܕܡܓܕ ܫܠܡܝ ܒܥܝܢ ܡܡܛܝܢ ܠܗܘܢ ܒܐܘܪܚܐ ܕSkype ܝܢ ܒܐܘܪܚܐ ܕcomputer ܩܐ ܒܢܝ̈ ܥܡܐ ܕܝܢ ܐܝܟܐ ܕܝܢܐ ܒܚܙܝܐ ܐܗܐ ܫܟܠܐ ܕܝܠܢܐܝܬ، specifically ܓܘ ܐܬܪܐ ܕܪܘܣܝܐ، ܐܬܪܐ ܚܒܝܒܐ ܕܪܘܣܝܐ. ܒܣܝܡܐ ܪܒܐ، ܒܣܝܡܐ ܪܒܐ. ܡܝܩܪܐ ܐܘܓܝܢ، ܡܢ ܓܒܐ ܕܟܠ ܥܒܘܕ̈ܐ ܕܗܓܝܢܐ ܐܬܘܪܝܐ ܕܐܟܝ ܕܐܡܪܝ، ܩܒܘܠܘܟܘܢ ܝܘܢ ܒܫܝܢܐ، ܘܐܚܢܢ ܐܢܝ ܟܡܐ ܝܪ̈ܚܐ ܗܡܙܘܡܐ ܝܘܚ ܒܘܬ ܕܝܘܟܘܢ، ܘܐܡܪܐ ܝܘܚ ܩܕ ܠܙܡ ܥܒܕܚ ܬܦܩܬܐ ܥܡܘܟܘܢ، ܩܕ ܒܘܫ ܙܘܕܐ ܝܕܥܚ ܒܘܬ ܕܝܘܟܘܢ، ܒܘܬ ܕܐܢܝ ܙܡܪ̈ܝܬܐ ܕܝܘܟܘܢ ܩܕ ܒܙܡܪܐ ܝܬܘܢ، ܣܒܒ ܟܠ ܙܡܪܬܐ ܕܝܘܟܘܢ، ܟܠ ܚܒܪܐ ܝܠܗ ܓܘ ܙܡܪܬܐ، ܝܠܗ ܒܚܕ ܬܚܡܢܬܐ، ܝܠܗ ܝܩܘܪܐ ܚܒܪܐ، ܠܐ ܝܬܘܢ ܒܙܡܪܐ ܗܪ ܗܕܟܐ ܩܕ ܥܠܡܐ ܪܩܕ ܘܨܦܝܝ ܥܕܢܐ ܡܥܒܪ. ܒܙܡܪܐ ܝܬܘܢ ܩܕ ܐܢܝ ܚܒܪ̈ܢܐ ܡܡܛܝܬܘܢ ܠܗܘܢ. ܐܝܬܠܗܘܢ ܚܕ ܢܝܫܐ ܓܘ ܟܠ ܙܡܪܬܐ. ܐܝܢܐ ܡܢ ܩܕܡܝܬܐ، ܡܢ ܩܕܡ ܕܗܡܙܡܚ ܒܘܬ ܙܡܪ̈ܝܬܘܟܘܢ، ܚܕܟܐ ܗܡܙܡܚ ܒܘܬ ܕܝܘܟܘܢ. ܐܗܐ ܡܝܩܪܐ ܐܘܓܝܢ ܡܢܝ ܝܠܗ، ܒܪܘܢܐ ܕܡܢܝ ܝܠܗ، ܚܕܟܐ ܒܘܬ ܕܝܘܟܘܢ. ܦܩܕܘܢ. ܒܣܝܡܬܐ ܪܒܐ ܩܐ ܕܐܗܐ ܡܘܬܢܝ، ܡܚܙܝܬܐ ܝܢ acknowledgement، ܚܩܪܐ. ܐܢܐ ܫܡܝ ܝܠܗ ܐܘܓܝܢ، ܒܒܝ ܫܡܘܐܝܠ، ܦܡܝܠ، ܝܥܢܝ ܒܝܬܘܬܢ ܝܠܗ ܒܝܬ ܣܡܘ. أصلاً ܡܢ ܥܝܪܩ ܝܠܗ، ܚܘܒ أصلاً 100 ܫܢ̈ܐ ܡܢ ܩܕܡ ܐܕܝܐ ܬܘܪܟܝܐ، ܗܟܪܝ، ܩܕ ܥܪܝܩܚ ܘܐܬܝܚ ܩܐ ܐܝܪܢ، ܡܢ ܐܝܪܢ ܐܬܝܚ ܩܐ ܥܝܪܩ. ܚܕܟܡܐ ܡܢ ܥܠܡܐ ܕܝܢ ܚܝܫܐ ܝܢܐ ܩܐ ܪܘܣܝܐ، ܚܕܟܡܐ ܦܝܫܐ ܝܢܐ ܓܘ ܬܘܪܟܝܐ، ܚܕܟܡܐ ܦܝܫܐ ܝܢܐ ܓܘ ܐܝܪܢ. ܐܚܢܢ ܐܬܐ ܠܢ ܩܐ ܥܝܪܩ، ܫܢܬܐ ܕ20 ܐܬܝܚ ܩܐ ܥܝܪܩ. ܦܝܫܐ ܝܘܢ ܒܪܝܐ ܓܘ ܡܕܝܢܬܐ ܕܟܪܟܘܟ، ܘܐܒܗܝ ܓܘ ܥܝܪܩ ܝܢܐ ܡܢ ܚܕ ܡܬܐ ܫܡܗ ܕܝܢܐ، ܐܗܐ ܡܬܐ ܕܐܬܘܪ̈ܝܐ ܝܗܘܐ، ܘܕܝܢܐ. ܚܪܬܐ ܓܪܘܣܐ ܝܘܢ ܓܘ ܡܕܝܢܬܐ ܕܟܪܟܘܟ ܘܒܚܝܐ ܝܘܢ، ܒܪܫܚܐ ܝܘܢ ܡܕܪܣܐ ܬܡܐ، ܚܘܒܐ ܕmusic ܢܦܠܐ ܝܘܢ، ܡܢ ܣܒܒ music ܓܘ ܒܝܬܘܬܐ ܕܒܒܝ ܕܐܝ، ܡܢ ܒܒܝ ܘܚܡܫܐ ܐܚܘܢܘ̈ܬܐ ܐܚܪ̈ܢܐ ܩܕ ܟܐ ܡܚܒܝ ܗܘܘ music ܪܒܐ ܪܒܐ. ܐܗܐ ܡܢܕܝ ܐܚܢܢ ܒܚܙܝܐ ܝܘܚ ܙܥܘܪ̈ܐ ܓܘ ܒܝܬܘܬܢ، ܐܗܐ ܡܢܕܝ ܡܚܘܒܐ ܝܘܚ ܐܗܐ ܡܢܕܝ، ܝܠܗ ܚܕ، ܡܘܬܢܝ، ܚܕ gift ܩܕ ܒܠܟܐ ܕܐܠܗܐ ܝܗܒܐ ܩܐ ܕܝܢ، ܩܕ ܡܚܘܒܐ ܝܘܚ ܙܡܪܚ ܘܡܚܚ music. ܡܢ ܣܒܒ ܐܢܐ ܒܥܝܢ ܡܕܥܢ ܠܟܝ ܩܕ ܐܢܐ ܐܫܬܐ ܐܚܘܢܘ̈ܬܐ ܝܘܚ، ܐܪܒܥܐ ܚܡܫܐ ܡܢܢ musician ܝܘܚ، ܨܦܝܝ musician ܝܢܐ ܕܗܘܝܐ ܝܢܐ ܠܡܓܕ. ܐܝܬܐ ܐܢܐ ܒܫܩܠܐ ܝܘܢ ܙܡܪܐ، ܡܚܘܒܐ ܝܘܢ ܙܡܪܐ ܪܒܐ. ܗܐ ܡܢ ܙܥܘܪܘܬܝ ܟܐ ܡܚܒܢ ܗܘܐ ܠܗ ܙܡܪܐ، ܟܐ ܡܚܒܢ ܗܘܐ ܙܡܪܢ ܗܘܐ ܓܘ ܡܕܪܣܐ، ܟܐ ܡܚܒܢ ܗܘܐ ܙܡܪܢ ܗܘܐ ܓܘ ܥܒܕܘܝܬ̈ܐ ܐܚܪ̈ܢܐ ܕܗܘܝ ܐܦܢ ܙܥܘܪܐ ܝܘܢ ܗܘܐ. ܐܝܬܐ ܐܚܪܢܐ ܐܗܐ ܡܢܕܝ ܓܪܘܣܐ ܝܠܗ ܡܢܝ، ܩܕ ܐܕܝܘܡ ܠܐܟܐ ܡܛܝܢ ܐܡܪܝܟܐ، ܚܕܟܐ ܒܘܫ ܩܡ ܗܘܝ ܠܢ ܦܪܣܬܐ ܩܕ ܝܡܨܢ ܗܘܐ ܥܒܕܢ ܗܘܐ ܐܢ ܙܡܪ̈ܝܬܐ، ܝܢ ܫܩܠܢ ܗܘܐ ܙܡܪ̈ܝܬܐ، ܥܒܕܚ ܗܘܐ ܠܗܘܢ ܥܠ tape ܝܢ CD، ܘܩܕ ܐܕܝܘܡ ܐܗܐ ܕܝܬ ܗܕܝܐ ܐܗܐ ܡܢܕܝ ܡܪܘ ܩܕ ܫܡܝܥܬܐ ܚܕܟܡܐ ܡܢ ܙܡܪ̈ܝܬܝ، ܘܚܩܪܚ ܒܝܗ ܘܗܘܝܬ ܪܒܐ ܒܣܝܡܬܐ. ܐܢܐ ܚܩܪܝ ܝܠܗ ܩܐ ܐܠܗܐ ܕܝܠܗ ܝܗܒܝ ܩܠܐ، ܕܝܠܗ ܝܗܒܝ ܐܗܐ ܚܝܠܐ ܩܕ ܡܨܝܢ ܩܠܝ ܘܚܝܠܐ ܕܐܢܝ ܟܬܒ̈ܐ ܕܝܢܐ ܟܬܝܒܐ ܐܢܝ ܙܡܪ̈ܝܬܐ ܕܚܕ ܫܦܝܪܐ ܩܐ ܕܝܝ، ܝܠܗ ܡܓܕ ܗܡܫܐ ܛܥܢܢ ܡܢܬܐ ܗܘܝܢ ܡܢܗ، ܘܐܢ ܡܘܣܝܩܘܪ̈ܐ، ܐܢ musician ܩܕ ܗܘܝܪܝ ܝܢܐ، ܐܢ ܝܠܗ ܒܡܠܚܡܬܐ ܕܩܝܢܬ̈ܐ، نغمة، ܝܢ ܒܡܚܝܬܐ ܓܘ music، ܩܐ ܟܠܗ ܐܢܐ ܛܥܢܢ ܡܢܬܐ ܗܘܝܐ ܝܘܢ، ܘܪܒܐ ܝܘܢ ܡܪܐ ܕإقبال ܩܕ ܗܕܟܐ ܝܠܗ ܦܠܚܢܐ ܡܢܗ. ܐܗܐ ܝܗܘܐ ܚܕ ܡܢܕܝ ܪܒܐ ܓܕܝܡܐܝܬ ܒmusic، ܩܐ ܡܘܕܝ music، ܝܕܥܢ ܐܢܬ ܒܘܩܪܚ، ܒܘܩܪܚ ܗܘ ܓܡܝܐ ܝܠܗ، ܐܝܢܐ ܐܢܐ ܚܕܟܐ ܗܡܙܡ ܠܝ ܒܘܫ ܙܘܕܐ. ܒܣܝܡܐ ܪܒܐ، ܒܣܝܡܐ. ܡܝܩܪܐ ܐܘܓܝܢ، ܝܘܠܦܢܐ ܕmusic، ܩܪܝܬܘܢ ܡܕܪܫܬܐ ܕmusic، ܐܝܬܠܘܟܘܢ ܐܗܐ ܝܘܠܦܢܐ، ܝܢ ܗܪ ܟܠ ܡܢܕܝ ܝܠܗ ܒܫܡܥܬܐ؟ ܡܢ ܣܒܒ ܐܝܟ ܕܐܡܪܝ ܩܐ ܕܝܟܝ ܐܢܐ ܪܒܐ ܫܢ̈ܐ ܡܢ ܩܕܡ ܐܕܝܐ، ܒܠܟܐ ܕܐܢܐ ܚܕ 40 ܫܢ̈ܐ ܐܢܐ ܝܘܢ ܓܘ music، ܡܢ ܫܪܝܬܐ ܕܝܘܚ ܫܘܪܝܐ music ܓܘ ܐܬܪܐ ܕܒܝܬ ܢܗܪܝܢ ܓܘ ܥܝܪܩ، ܠܝܬ ܗܘܐ ܠܢ ܐܝ ܡܨܝܬܐ ܩܕ، ܝܢ ܠܐ ܝܘܚ ܗܘܐ ܒܠܟܐ ܕܦܘܪܡܝܐ، ܝܢ ܐܒܗ̈ܢ ܠܐ ܝܗܘܐ، ܐܝܬ ܗܘܐ ܡܢܕܝܢ̈ܐ ܐܚܪ̈ܢܐ ܒܘܫ ܐܢܢܩܝ̈ܐ ܓܘ ܚܝܘܬܐ ܡܢ ܝܠܦܬܐ ܕmusic. ܐܝܢܐ ܚܘܒܐ ܪܒܐ ܐܝܬ ܗܘܐ ܠܢ. So ܩܐ ܫܪܝܬܐ ܝܠܝܦܢ ܗܪ ܗܕܟܐ. ܘܡܚܝܢ music ܓܘ ܥܝܪܩ ܐܝܬ ܗܘܐ ܠܢ orchestra ܝܢ band. ܠܐ ܝܘܚ ܗܘܐ ܩܪܝܐ music ܠܝܬ ܡܓܕ. ܒܐܬܝܐ ܝܘܚ ܐܡܪܝܟܐ، ܐܢܐ ܒܩܪܝܐ ܝܘܢ ܚܕܟܡܐ classes ܒܫܩܠܢ، ܝܥܢܝ basics ܕmusic. ܟܬܒܢ notes، ܟܬܒܢ chord chart، ܕchord ܩܪܝܬܐ، notes، ܐܝܢܐ ܠܝܬ ܡܓܕ ܒܥܝܐ ܝܠܗ ܪܒܐ، ܐܝܟ ܕܐܢܬ ܣܒܒ ܐܢܐ ܚܙܝܐ ܐܚܪܢܐ ܡܚܕ piano ܩܪܝܬܐ ܕmusic، ܩܪܝܬܐ ܕmusic ܝܠܗ ܐܝܟ ܚܕ ܠܫܢܐ ܓܪܓ ܡܦܠܚܬ ܠܗ ܪܒܐ ܩܕ ܝܡܨܝ ܗܣܢܝ ܩܪܬ ܠܗ. ܐܢ ܩܪܢ ܐܝܢܐ ܫܩܠܐ ܥܕܢܐ ܪܒܐ. ܐܚܟܝ ܐܗܐ ܡܢܕܝ ܒܥܝܢ ܡܕܥܢ ܠܗ ܩܐ ܕܝܟܝ، ܐܗܐ ܡܢܕܝ ܝܠܗ ܚܕ، ܡܘܕܝ ܚܕ ܫܪܪܐ. ܒܣܝܡܐ ܪܒܐ ܡܝܩܪܐ ܐܘܓܝܢ. ܫܘܪܝܐ ܠܢ ܬܦܩܬܢ ܡܢ ܕܐܗܐ ܙܡܪܬܐ ܣܘܕܢܬܐ، ܩܕ ܒܚܫܒܢ ܟܠ ܡܢ ܒܢܝ̈ ܐܘܡܬܢ ܒܝܕܥܝܐ ܝܢܐ ܘܫܡܥܝ ܠܗ ܙܡܪܬܐ ܒܝܕܥܝ ܩܕ ܐܗܐ ܐܘܓܝܢ ܒܙܡܪܐ ܝܠܗ. ܐܡ ܥܕܢܐ ܐܗܐ ܙܡܪܬܐ ܓܢܘܟ ܟܬܝܒܐ ܝܘܬ ܝܢ ܟܬܒܐ ܐܚܪܢܐ، ܘܐܡ ܥܕܢܐ ܦܠܛ ܠܗ ܙܡܪܬܐ، ܘܩܡܘ ܡܢ ܕܐܝܐ ܙܡܪܬܐ ܫܘܪܝܐ ܠܢ ܬܦܩܬܐ؟ ܠܐ ܝܕܥܢ ܐܚܪܢܐ، ܐܢܐ ܦܪܫ ܠܝ ܐܗܐ ܙܡܪܬܐ ܐܚܟܝ، ܐܝܬ ܗܘܐ ܪܒܐ ܙܡܪ̈ܝܬܐ ܐܚܪ̈ܢܐ ܩܕ ܝܡܨܢ ܗܘܐ ܦܪܫܢ ܗܘܐ ܠܗܘܢ. ܐܗܐ ܙܡܪܬܐ ܙܡܝܪܐ ܠܝ ܡܪܝ ܒܠܟܐ ܕܥܠܡܐ ܕܝܢ ܬܡܐ ܕܝܠܢܐܝܬ ܓܘ ܪܘܣܝܐ، ܒܠܟܐ ܕܐܗܐ ܙܡܪܬܐ ܒܘܫ ܬܚܪܐ، ܐܝܟ ܕܐܢܐ ܫܡܝ، ܐܝܟ ܕܒܝܕܥܝܐ ܝܘܢ ܦܠܛ ܠܗ ܒܕܐܗܐ ܙܡܪܬܐ ܩܐ ܫܪܝܬܐ. ܐܗܐ ܝܗܘܐ ܗܘ tape ܩܕܡܝܐ ܩܕ ܐܢܐ ܙܘܪܙ ܗܘܐ ܠܝ، ܘܐܗܐ ܙܡܪܬܐ ܪܒܐ ܝܗܘܐ ܡܪܐ ܕܫܡܐ ܓܘ ܕܗܘ tape. ܐܗܐ ܙܡܪܬܐ ܦܝܫܬܐ ܝܗܘܐ ܟܬܝܒܬܐ ܒܚܘܪܝ ܐܫܘܪ ܒܝܬ ܣܪܓܝܣ ܘܐܢܐ ܘܚܕ ܚܘܪܝ ܐܚܪܢܐ ܕܝܒܝܕ ܠܙܪ. ܐܚܟܝ ܡܘܙܝܩܘ ܕܡܓܕ ܝܗܘܐ ܫܩܝܠܬܐ ܡܢ ܚܕ ܙܡܪܬܐ ܐܚܪܬܐ، ܐܝܢܐ ܒܝܗܒܐ ܠܢ ܒܚܕ ܫܟܠܐ، ܒܚܕ ܫܘܦܪܐ، ܐܗܐ ܙܡܪܬܐ ܡܐܟ ܥܒܕܚ ܗܘܐ ܠܗ recording ܓܘ studio. So ܒܝܗܒܐ ܝܘܢ ܩܐ ܚܕ ܐܪܡܢܝܐ ܕܟܝܪܐ ܒܛܒܬܐ ܐܝܟ ܕܬܢܚ، ܐܠܗܐ ܡܢܝܚ ܠܗ، ܝܗܘܐ ܡܢ ܐܝܪܢ، ܣܝܡܘܢ ܐܘܢܣܝܢ، ܝܗܘܐ ܪܒܐ ܨܦܝܝ arranger، musical arranger. ܒܪܫܚ ܥܠ studio ܒܥܕܢܐ ܫܢܬ 84 ܫܘܪܐ ܠܢ ܒrecording ܕܐܗܐ ܙܡܪܬܐ. ܗܝ ܥܕܢܬܐ ܠܝܬ ܗܘܐ drum machine ܘܐܝܐ ܟܠ ܡܢܕܝ ܝܗܘܐ acoustic ܘlive. So ܡܘܬܚ ܓܘܗ guitar، piano، drums، bass guitar، ܘܐܝܬ ܗܘܐ ܚܕ ܐܪܒܥܐ ܓܢܬ̈ܐ، violins ܘviola، ܐܚܟܝ ܡܚܝܐ ܝܢܐ ܩܘܪܒܐ ܕܚܕ ܐܪܒܥܐ ܓܗ̈ܐ، ܝܥܢܝ 16 ܓܢܬ̈ܐ ܡܚܝܐ ܝܢܐ ܓܘ ܕܐܗܐ ܙܡܪܬܐ، ܩܕ ܦܠܛܐ ܝܠܗ ܚܕܟܐ ܒmusically، ܗܘܝܐ ܝܠܗ ܚܕܟܐ ܒܘܫ ܚܝܠܢܬܐ، ܒܘܫ ܡܠܝܬܐ، ܒܘܫ ܫܦܝܪܬܐ. ܐܚܪܢܐ ܗܝ ܥܕܢܬܐ ܕܐ ܩܬܝ ܝܗܘܐ ܪܒܐ ܠܗܝܩܘܬܐ، ܝܥܢܝ I was very excited، ܪܒܐ ܒܥܝܢ ܗܘܐ ܙܡܪܢ ܗܘܐ، ܡܬܘܝܢ ܟܠܗ ܐܢ ܪܓܫܝ، feelings، ܓܘ ܕܐܗܐ ܙܡܪܬܐ ܩܕ ܦܠܛܐ ܝܠܗ ܚܕ ܙܡܪܬܐ ܪܒܐ ܡܢܬܝܢܬܐ ܗܘܝܐ ܝܠܗ ܥܕܢܐ ܠܝܬ ܡܓܕ، ܝܥܢܝ ܐܗܐ ܙܡܪܬܐ ܪܒܐ ܡܢܬܝܢܬܐ. ܩܬܝ ܦܬܚܐ ܝܠܗ ܬܪܥܢܐ ܕ ܕmusic، ܝܢ ܬܪ̈ܥܢܐ ܕܫܘܠܐ ܕmusic ܩܬܝ، ܩܕ ܣܚܒܘܪܐ ܝܘܢ ܪܒܐ ܐܬܪ̈ܘܬܐ ܐܝܟܐ ܕܐܝܬܢ ܗܘܝܐ ܝܢܐ ܐܬܘܪ̈ܝܐ ܕܝܢ، ܗܐ ܡܢ Europe، ܐܘܣܬܪܠܝܐ، ܟܢܕܐ، ܐܡܪܝܟܐ. ܐܚܟܝ ܥܠܬܐ ܕܦܫܡܬܐ ܝܠܗ ܟܣܠܘܟܘܢ ܠܐ ܝܘܚ ܡܛܝܐ ܗܠܐ. ܡܝܩܪܐ ܐܘܓܝܢ، ܕܐܟܝ ܕܐܡܝܪܘܟܘܢ، ܥܠܬܐ ܕܦܫܡܬܐ ܩܕ ܗܠܐ ܠܐ ܝܬܘܢ ܡܘܬܝܐ ܥܠ ܐܬܪܐ ܕܪܘܣܝܐ، ܘܪܒܐ ܡܢ ܙܡܪ̈ܐ ܕܝܢ ܠܐ ܝܢܐ ܡܘܬܝܐ، ܣܒܒ ܐܚܪܢܐ ܟܠ ܡܢܕܝ ܝܘܚ ܩܕ ܬܪܥܐ ܕܥܒܝܪܐ ܝܘܚ ܓܘ ܐܬܪܐ ܕSoviet Union ܬܢܚ ܠܗ. ܘܟܣܠܢ ܐܚܪܝܐ ܫܢ̈ܐ ܕ80 ܡܛܝܐ ܝܗܘܐ cassette، ܡܝܐ ܝܗܘܐ ܡܝܟܐ ܒܡܘܕ ܐܘܪ̈ܚܬܐ، copy ܥܒܕܐ ܝܗܘܐ، ܚܕ ܩܐ ܕܗܘ ܐܚܪܢܐ ܡܢ ܐܝܕܐ ܥܠ ܐܝܕܐ ܝܗܒܐ ܝܗܘܐ، ܫܡܥܝܡܘܢ ܐܢܝ ܙܡܪ̈ܝܬܐ ܕܝܢ. ܠܐ ܫܡܢ̈ܐ ܐܝܬ ܟܬܝܒܐ، ܠܐ ܒܝܕܥܝܐ ܝܘܚ ܗܘܐ ܡܢܝ ܝܢܐ، ܫܢܬܐ ܕ85، 86، 87، ܥܠ ܐܝܕܐ ܕܝܝ ܡܛܝ ܠܗܘܢ ܗܕܟܐ copy ܕcassette، ܬܪܝ ܥܕܢܐ ܩܬܝ ܡܘܝܐ ܝܗܘܐ ܚܙܡܢܢ. ܐܢܐ ܐܚܪܢܐ ܥܠܝ ܦܪܚܬܐ ܝܗܘܐ. ܓܘ ܚܝܝ ܠܐ ܝܘܢ ܗܘܐ ܫܡܝܥܬܐ. ܐܝܬܪ ܐܢܝ ܟܠ ܙܡܪ̈ܝܬܐ، ܡܚܝܘܢܝ، ܪܒܐ ܪܒܐ ܗܕܟܐ ܦܪ̈ܝܫܐ ܦܪ̈ܝܫܐ ܙܡܪ̈ܝܬܐ. ܗܠ ܐܕܝܐ ܐܢܐ ܐܢ ܙܡܪ̈ܝܬܐ ܡܚܘܒܐ ܝܘܢ ܪܒܐ. ܗܐ، ܐܝܬܠܟܝ ܬܚܪܘܢܝܐ ܡܢܗ ܒܚܫܒܐ، ܒܘܫ ܙܘܕܐ. ܒܘܫ ܙܘܕܐ، ܗܐ، ܒܘܫ ܙܘܕܐ. ܡܝܩܪܐ ܐܘܓܝܢ، ܚܕܟܡܐ ܗܡܙܡܘܢ ܒܘܬ ܕܐܢܝ ܙܡܪ̈ܝܬܐ ܕܝܘܟܘܢ، ܒܘܬ ܕܐܢܝ ܢܝܫ̈ܐ ܕܝܘܟܘܢ. ܩܕ ܕܐܟܝ ܕܐܡܝܪܝ، ܩܕ ܟܠ ܚܕ ܙܡܪܬܘܟܘܢ ܝܠܗ ܚܕ ܬܚܡܢܬܐ. ܐܚܪܢܐ، ܐܢܐ ܒܓܢܝ ܘܟܠܗ ܙܡܪ̈ܐ ܗܡܘܢܐ ܝܘܢ ܡܢܗ ܡܢܝ. ܐܢܐ ܒܓܢܝ ܒܠܟܐ ܕܠܐ ܝܘܢ ܬܘܚܡܢܐ ܢܝܫܐ ܕܙܡܪܝ ܡܘܕܝ ܝܠܗ، ܠܐ ܝܘܢ، ܝܥܢܝ مثلا ܐܬܝܐ ܐܡܝܪܐ، ܐܘ ܐܕܝܘܡ ܣܢܝܩܐ ܝܘܢ ܙܘܙܐ ܓܪܓ ܐܙܠܢ ܦܠܚܢ. ܙܡܪܐ ܐܬܝܐ ܝܠܗ ܟܝܢܐܝܬ، ܡܘܚܒܢ ܐܗܐ ܙܡܪܐ. ܐܚܟܝ ܓܘ ܕܐܢܝ ܫܢ̈ܐ ܩܕ ܐܢܐ ܦܝܫܠܝ ܙܡܪܐ ܘܙܡܪܝ ܘܥܒܕ ܠܝ CDs ܝܢ tape ܘܡܛܝ ܠܗܘܢ ܩܐ ܒܢܝ̈ ܥܡܐ ܕܝܢ ܐܝܟܐ ܕܝܢܐ ܒܚܝܐ ܓܘ ܟܠܗ ܡܬܥܡܪܢܝܬܐ ܓܘ ܟܠܗ ܕܘܢܝܐ. ܪܓܫ ܠܝ ܩܕ ܐܢܝ ܙܡܪ̈ܝܬܐ ܕܘܢܐ ܗܝܘܪܐ ܩܐ ܐܢ ܦܪܨܘܦܐ ܕمثلا ܒܝܕܥܝܐ ܝܢܐ ܚܕܟܡܐ ܣܘܪܬ، ܒܫܡܥܐ ܝܢܐ ܚܒܪ̈ܢܐ ܕܣܘܪܬ، ܒܝܠܦܐ ܝܢܐ ܚܒܪ̈ܢܐ ܡܢ ܕܐܢܝ ܙܡܪ̈ܝܬܐ. ܟܡܐ ܫܢ̈ܐ ܡܢ ܩܕܡ ܐܕܝܐ ܝܗܘܐ ܐܗܐ ܡܢܕܝ ܡܓܕ ܗܘܝܐ ܝܠܗ. ܚܕ ܝܠܐ ܩܪܝ ܠܗ ܩܬܝ، ܐܝܬ ܚܙܐ ܠܝ ܡܢܝܢܐ ܬܠܦܘܢ ܘܝܗܘܐ ܚܕ ܡܢܝܢܐ ܪܒܐ ܦܪܝܫܐ، ܠܐ ܝܘܢ ܗܘܐ ܒܝܕܥܝܐ ܡܐܝܟܐ ܝܗܘܐ. ܐܢܐ ܕܫܩܝܠܐ ܠܝ، ܡܢ ܣܒܒ area code، code ܕܐܬܪ̈ܘܬܐ تقريبا ܟܠܗ ܝܕܥܢ. ܚܙܐ ܠܝ ܐܗܐ area code ܝܠܗ ܡܢ ܚܕ ܐܬܪܐ ܪܒܐ ܦܪܝܫܐ. ܗܘܡܙܡ ܠܝ ܡܢܗ، ܓܗܐ ܩܕܡܝܬܐ ܗܘܡܙܡ ܠܝ ܒܠܫܢܐ ܕEnglish، ܚܪܬܐ ܐܡܝܪܗ ܗܡܙܡ ܡܢ ܐܘܓܝܢ، ܐܡܝܪܝ ܗܡܙܘܡܐ ܝܠܗ. ܐܡܝܪܗ ܩܬܝ ܒܥܝܢ ܗܝܪܢ ܚܕ ܡܢܕܝ ܩܬܘܟ. ܐܢܐ ܕܐ ܟܠܝ ܠܝ ܠܐ ܝܕܥ ܠܝ ܩܡܘ ܝܗܘܐ. ܐܡܝܪܝ ܡܚܠܝܬܐ ܝܥܢܝ ܡܥܢܝܘܟ ܡܘ ܝܠܗ؟ ܐܡܝܪܗ ܐܢܐ ܒܥܝܢ ܬܢܢܘܟ ܐܝܟ ܦܠܝܛܢ ܡܢ ܐܬܪܐ، ܫܢܝ ܝܗܘܐ ܬܪܝ ܫܢ̈ܐ، ܘܠܐ ܝܘܢ ܗܘܡܙܡܐ ܠܫܢܐ ܕܣܘܪܬ، ܚܕܟܡܐ ܒܝܕܥܝܐ ܝܘܢ ܘܡܘܢܫܝܐ ܝܘܢ ܠܫܢܐ، ܐܢܐ 50 ܫܢ̈ܐ ܐܢܐ ܓܘ England ܚܝܐ ܝܘܢ، ܘܗܕܝܐ ܕܘܢ ܓܘ Spain، ܡܘܢܬܝܐ ܝܘܢ ܪܒܐ، ܫܘܠܝ ܝܠܗ manager ܕܚܕ ܡܢ ܕܐܢܝ five star hotel ܡܢܕܝ. ܐܡܝܪܗ ܙܡܪ̈ܝܬܘܟ ܗܡܫܐ ܫܡܝܥܐ ܝܘܢ، ܗܡܫܐ ܫܡܝܥܐ ܝܘܢ، ܓܘ ܡܫܝܢܐ، ܥܠ ܒܝܬܐ، ܐܝܟܐ ܕܗܘܝܐ ܝܢܐ، ܪܒܐ ܚܒܪ̈ܢܐ ܝܠܝܦܢ ܡܢܗ، ܝܥܢܝ ܝܠܝܦܢ ܣܘܪܬ ܡܢ ܕܐܢܝ ܙܡܪ̈ܝܬܐ ܕܝܘܟ. ܐܝܬܐ ܒܪܓܫܐ ܝܘܢ ܓܢܝ ܩܕ ܚܕ ܘܓܒܘܬܐ ܒܥܝܢ ܥܒܕܢ، ܒܥܝܢ ܗܝܪܢ ܩܬܘܟ ܩܕ ܐܬܢ ܐܗܐ ܫܘܠܐ ܠܐ ܟܠܬ ܡܢܗ، ܐܙܠܬ ܠܩܕܡܐ ܒܝܗ. ܐܢܐ ܠܝܬ ܡܓܕ ܬܡܐ ܒܟܝ ܐܬܐ ܠܗ. ܡܢ ܣܒܒ ܚܙܐ ܠܝ ܩܕ ܐܗܐ ܝܠܐ ܟܡܐ ܐܝܬ ܗܘܐ ܠܗ ܚܘܒܐ ܩܕ ܠܫܢܐ ܝܠܦ ܗܘܐ ܠܗ، ܒܠܟܐ ܒܢܘܫܗ ܗܘܐ ܒܚܝܐ ܓܘ ܚܕ ܡܕܝܢܬܐ ܠܝܬ ܗܘܐ ܠܢ ܠܐ ܥܘܡܪܐ، ܠܝܬ ܗܘܐ ܠܢ ܡܕܪܫܬܐ، ܠܝܬ ܗܘܐ ܠܢ ܫܘܬܦܘܬܐ، ܠܝܬ ܗܘܐ ܠܢ ܐܬܘܪ̈ܝܐ. ܐܝܢܐ ܒܕܐܢܝ tape، ܒܕܐܢܝ CD ܗܘܝܐ ܗܘܐ ܚܘܪܐ، ܟܠ ܕܝܘܡܐ ܘܟܠ ܕܠܝܠܐ ܟܐ ܗܘܐ ܒܫܡܥܐ ܐܢܝ ܙܡܪ̈ܝܬܐ، ܝܠܝܦܐ ܗܘܐ ܟܠܗ ܚܒܪ̈ܢܐ. ܐܝܬܐ ܒܥܝܢ ܬܢܢ ܩܕ ܩܡܘܕܝ ܒܙܡܪܐ ܝܘܚ ܐܢܝ ܙܡܪ̈ܝܬܐ، ܘܝܠܗ ܚܕ ܡܢ ܕܐܢܝ ܣܒܒ̈ܐ ܐܗܐ ܝܠܗ ܩܕ ܐܚܢܢ ܡܠܘܦܐ ܝܘܚ ܠܫܢܐ ܓܘ ܕܐܢܝ ܙܡܪ̈ܝܬܐ. ܐܝܬܐ ܐܢ ܚܕ ܙܡܪܐ ܙܡܪܐ ܚܕ ܡܢܕܝ ܓܠܛܐ، ܫܡܥܢܐ ܒܬ ܝܠܦ ܚܕ ܡܢܕܝ ܓܠܛܐ. ܐܢ ܫܡܥ ܠܗ ܚܒܪ̈ܢܐ ܚܝܠܢ̈ܐ ܒܬ ܝܠܦ ܚܒܪ̈ܢܐ ܚܝܠܢ̈ܐ. ܐܢ ܫܡܥ ܠܗ ܚܒܪ̈ܢܐ ܓܘܪ̈ܐ ܒܬ ܝܠܦ ܚܒܪ̈ܢܐ ܓܘܪ̈ܐ. ܐܢ ܫܡܥ ܠܗ ܚܒܪ̈ܢܐ ܙܥܘܪ̈ܐ ܒܬ ܝܠܦ ܚܒܪ̈ܢܐ ܙܥܘܪ̈ܐ. ܝܥܢܝ ܐܝܟ ܗܘܝܐ ܝܢܐ ܐܢܐ ܙܡܪ̈ܝܬܐ ܐܝܟ ܚܕ ܡܕܪܫܬܐ ܩܐ ܫܡܥܢ̈ܐ. So، ܐܗܐ ܚܕ ܡܢܕܝ، ܚܕ ܡܢ ܕܐܢ ܦܝܕܐ ܕܝܠܗ ܥܒܕܐ ܩܐ ܒܢܝ̈ ܡܠܬܢ. ܬܪܝ، ܓܘ ܕܐܢܐ ܫܘܠ ܙܡܪ̈ܐ ܘܓܘ ܕܐܢܐ ܐܪ̈ܚܘܝܬܐ ܘܡܘܫܬܝܬ̈ܐ ܓܡܘܥܐ ܝܘܚ ܥܠܝܡ̈ܐ ܕܝܢ، ܝܠ̈ܐ ܘܒܢܬ̈ܐ ܕܝܢ، ܒܬܦܩܐ ܝܢܐ ܒܚܕܕܐ. ܒܝܕܥܝܐ ܓܘ ܕܐܢܐ ܐܬܪ̈ܘܬܐ ܐܚܢܢ ܒܫܪܐ ܝܘܚ، ܡܝܬܐ ܝܘܚ. ܐܢܐ ܙܡܪ̈ܝܬܐ ܝܗܒܢ ܝܢܐ ܚܕܟܐ، ܐܝܟ ܕܬܢܝ، ܢܦܣܢ ܒܘܫ ܡܪܝܘܚܐ ܝܘܚ ܢܝܚܐ ܢܝܚܐ ܩܕ ܚܙܚ ܒܠܟܐ ܩܘܡܐ ܚܕ miracle ܩܐ ܥܡܐ ܕܝܢ ܗܘܐ ܘܒܪܐ ܚܕ ܡܢܕܝ ܩܕ ܐܚܢܢ ܗܠ ܕܗܝ ܥܕܢܬܐ، ܐܝܟ ܕܬܢܝ، ܫܒܩܚ ܠܗܘܢ ܗܕܟܐ ܒܬ ܚܕ ܗܝܒܝ ܡܪܝܚܚ ܠܗ ܐܗܐ ܡܢܕܝ، ܐܗܐ، ܡܘܕܝ ܬܢܝ، ܠܐ ܦܫܪܬܐ، ܦܝܫܬܐ ܘܣܝܪܬܐ ܒܐܬܘܪܝܘܬܐ. ܠܝܬ ܡܓܕ، ܠܐ ܝܘܢ ܬܘܚܡܢܐ ܓܘ ܕܐܗܐ ܡܠܘܐܐ ܗܡܙܡܢ ܪܒܐ، ܐܝܢܐ ܐܢܐ ܬܪܝ ܡܢܕܝܢ̈ܐ ܩܕ ܒܚܫܒܢ ܝܢܐ ܪܒܐ ܐܢܢܩܝܐ ܩܐ ܚܡܝܬܐ ܕܐܘܡܬܐ ܕܝܢ. ܘܪܒܐ ܡܠܬ ܓܘ ܕܘܢܝܐ ܗܘܝܬܐ ܝܠܗ ܩܕ ܠܝܬ ܡܓܕ ܙܡܪܬܐ ܘmusic ܘܡܘܕܝ ܬܢܝ ܝܠܗ، culture. ܐܢܐ ܡܢܕܝܢ̈ܐ ܗܘܝܐ ܝܢܐ ܚܕ ܣܗܡܐ ܡܢ ܡܪܕܘܬܐ ܕܚܕ ܡܠܬ ܩܕ ܡܪܕܘܬܗ ܛܠܘܩܐ ܝܠܗ، ܡܢܫܘܝܐ ܝܠܗ، ܗܝܝܘܬܗ ܡܢܫܘܝܐ ܝܠܗ، ܝܥܢܝ identity ܕܝܗ ܡܢܫܘܝܐ ܝܠܗ. So ܙܡܪ̈ܐ ܘmusic ܕܝܢ ܐܬܘܪܝܐ ܛܘܠܐ ܝܠܗ ܚܕ ܓܪܐ، ܚܕ role ܪܒܐ ܓܘܪܐ ܓܘ ܡܪܕܘܬܐ ܐܬܘܪܝܬܐ. ܘܗܠܒܬ ܐܝܬܢ ܪܒܐ ܡܢܕܝܢ̈ܐ ܐܚܪ̈ܢܐ ܐܡܪܢ ܩܬܟܝ، ܓܢܐ ܥܙܝܙܬܐ. ܐܚܟܝ ܐܢ ܕܝܢ ܗܕܟܐ ܐܝܟ ܕܐܡܪܝ ܬܙܐ ܒܬ ܡܚܝܐ ܝܢܐ ܓܘ ܬܚܡܢܬܝ ܩܕ ܒܘܬ ܕܝܗ ܗܡܙܘܡܐ ܝܘܢ. ܐܝܬܢ ܡܢܕܝܢ̈ܐ ܐܚܪ̈ܢܐ. ܕܐܟܝ ܕܐܡܝܪܘܟܘܢ، ܒܝܠܦܐ ܝܢܐ ܠܫܢܐ ܘܥܠ ܒܠܝ ܐܬܐ ܠܗ ܐܚܘܢܘ̈ܬܐ ܐܢ ܡܥܪ̈ܒܝܐ ܓܘ ܐܬܪܐ ܕܐܠܡܢܝܐ. ܐܝܬܠܢ ܚܕܟܡܐ ܚܒܪ̈ܘܬܐ ܩܕ ܗܡܙܘܡܐ ܝܢܐ ܒܠܥܙܐ ܕܝܢ. ܗܐ. ܚܕܟܡܐ ܒܘܩܪܐ ܥܒܕ ܠܝ، ܐܡܝܪܝ ܕܐܟܝ ܝܠܝܦܘܬܘܢ ܠܫܢܐ؟ ܐܡܝܪܘܢ ܒܙܡܪ̈ܝܬܐ. ܙܐ؟ ܐܡܝܪܘܢ ܒܙܡܪ̈ܝܬܐ ܘܝܗܒܐ ܠܗܘܢ ܫܡܢ̈ܐ، ܐܡܝܪܘܢ ܡܝܩܪܐ ܐܘܓܝܢ، ܐܝܒܝܢ ܐܓܣܝ، ܐܡܝܪܘܢ ܩܕ ܪܒܐ ܦܫܝܛܐ ܠܫܢܐ، ܪܒܐ ܗܣܢܝ، ܗܡܫܐ ܫܡܝܥܐ ܝܘܚ ܘܝܠܦ ܠܢ. ܪܬܝܡܐ ܝܢܐ ܚܒܪ̈ܢܐ، ܝܥܢܝ ܪܬܡܬܐ ܕܚܒܪ̈ܢܐ. ܐܢܐ ܩܬܝ، ܦܩܕܘܢ، ܦܩܕܘܢ ܓܢ. ܡܝܩܪܐ ܐܘܓܝܢ، ܐܢ ܠܐ ܝܠܗ ܙܚܡܬ، ܚܕܟܡܐ ܡܚܠܚ ܠܗ ܐܗܐ ܗܡܙܡܬܐ ܒܚܕܐ ܙܡܪܬܐ ܐܚܪܬܐ. ܐܘܟܝ. ܠܐ ܝܕܥܢ ܚܙܚ ܡܘ ܙܡܪܚ. ܐܘܟܝ، ܙܡܪܚ ܚܕܐ ܙܡܪܬܐ ܫܡܗ ܝܠܗ ܐܪܒܠܝܢܐ. ܐܗܐ ܙܡܪܬܐ ܦܠܝܛܬܐ ܝܠܗ ܫܢܬܐ ܕ93، ܦܝܫܬܐ ܝܠܗ ܟܬܝܒܬܐ ܒܝܕ ܙܐܟ ܟܝܪܝ، ܒܚܫܒܢ ܝܕܥܬ ܠܗ، ܫܡܥܝܬܐ ܒܘܬ ܕܝܗ. ܗܘ ܒܫܩܠܐ ܝܠܗ PhD ܓܘ Assyriology، ܡܢ ܐܬܪܐ ܕܣܘܝܕܢ. ܒܐܡܪܐ ܝܠܗ: ܐܪܒܠܝܢܐ ܒܪܡܙܐ ܕܠܦܬܐ، ܓܪܫܬܐ ܠܚܝܠܝ ܡܘܚܒ ܠܝ ܩܬܟܝ. ܐܪܒܠܝܢܐ ܒܪܡܙܐ ܕܠܦܬܐ، ܓܪܫܬܐ ܠܚܝܠܝ ܡܘܚܒ ܠܝ ܩܬܟܝ. ܒܚܙܝܐ ܠܦܬܟܝ ܚܙܘܐ ܠܘܓܢܐ، ܓܫܡܘܢܐ ܠܫܘܦܪܐ ܡܢ ܕܥܒܪ ܙܒܢܐ. ܒܚܙܝܐ ܠܦܬܟܝ ܚܙܘܐ ܠܘܓܢܐ، ܓܫܡܘܢܐ ܠܫܘܦܪܐ ܡܢ ܕܥܒܪ ܙܒܢܐ. ܐܢ ܝܠܗ ܣܗܪܐ ܫܦܝܪܐ ܒܬܪܗ، ܐܢܬܝ ܣܩܝܠܬܐ ܝܘܬ ܫܦܝܪ ܕܘܒܪܗ. ܐܢ ܝܠܗ ܝܡܐ ܡܠܝܐ ܡܪ̈ܓܢܝܬܐ، ܐܢܬܝ ܡܠܝܬܐ ܝܘܬ ܫܦܝܪܐ ܕܝܠܝܬܐ. ܐܢ ܝܠܗ ܣܗܪܐ ܫܦܝܪܐ ܒܬܪܗ، ܐܢܬܝ ܣܩܝܠܬܐ ܝܘܬ ܫܦܝܪ ܕܘܒܪܗ. ܐܢ ܝܠܗ ܝܡܐ ܡܠܝܐ ܡܪ̈ܓܢܝܬܐ، ܐܢܬܝ ܡܠܝܬܐ ܝܘܬ ܫܦܝܪܐ ܕܝܠܝܬܐ. ܗܠܒܬ ܐܝܬܢ ܚܕܐ ܐܘܢܝܬܐ ܐܚܪܬܐ. ܚܝܬ ܡܝܩܪܐ ܐܘܓܝܢ، ܪܒܐ ܣܘܕܢܬܐ ܙܡܪܬܐ ܝܠܗ، ܘܕܐܟܝ ܕܡܘܕܟܪܘܟ، ܟܬܒܐ ܕܐܗܐ ܙܡܪܬܐ ܝܠܗ ܡܝܩܪܐ ܙܐܟ ܟܝܪܝ، ܐܚܢܢ ܐܝܬܠܢ ܕܦܟܬܐ ܥܡ ܡܝܩܪܐ ܙܟ ܟܝܪܝ ܓܘ ܕܐܗܐ ܕܦܐ ܕܝܢ، ܘܐܝܬܠܢ ܕܦܟܬܐ ܥܡ ܥܢܬܐ ܕܡܝܩܪܐ ܙܟ ܟܝܪܝ، ܡܝܩܪܬܐ ܝܘܠܝܐ ܟܝܪܝ، ܘܒܚܫܒܢ ܒܝܬܘܝܬܐ ܕܟܝܪܝ ܝܢܐ ܟܠܗ ܟܬܒ̈ܐ. ܟܬܒ̈ܐ، ܣܦܪ̈ܝܐ، ܪܒܐ ܗܡܙܡܢ̈ܐ ܘܩܪ̈ܝܢܐ، ܠܫܢܐ ܕܣܘܪܬ، ܒܒܝ، ܟܠܗ ܒܝܬܘܝܬܐ ܝܠܗ ܡܓܕ. ܐܢܐ ܪܒܐ ܡܪܐ ܕܐܩܒܠ ܝܘܢ ܩܕ ܙܟ ܟܝܪܝ، ܐܚܘܢܗ ܣܡܝ ܗܪܝܪܝ ܗܘܝܐ ܝܢܐ، ܕܝܠܢܐܝܬ ܣܡܝ ܐܢܐ ܬܠܬܐ ܙܡܪ̈ܝܬܐ ܐܚܪ̈ܝܐ ܩܕ ܐܢܐ ܦܠܛܐ ܠܝ ܓܘ ܚܕ ܫܢܬܐ. ܝܗܘܐ ܚܕ ܡܢܕܝ ܝܡܨܢ ܬܢܝܢ ܝܗܘܐ ܩܬܝ ܚܕ ܫܘܪܬܐ، ܚܕ ܫܘܪܐ ܡܢ ܚܕ ܕܪܓܐ ܠܚܕ ܕܪܓܐ ܐܚܪܢܐ ܓܘ ܕܐܢܝ ܙܡܪ̈ܝܬܐ، ܘܪܒܐ ܡܪܐ ܕܐܩܒܠ ܗܘܐ ܠܝ ܩܕ ܠܐ ܝܕܥܢ ܕܐܟܝ ܗܘܐ ܠܗ ܐܗܐ ܦܘܠܚܢܐ ܡܘܕܠܐ ܩܕ ܐܢܐ ܡܨܝ ܠܝ ܬܠܬܐ ܙܡܪ̈ܝܬܐ ܡܢ ܣܡܝ ܫܩܠܢ. ܘܗܙܪܢ ܐܝܬ ܠܝ ܚܕ ܬܪܝ ܬܠܬܐ ܙܡܪ̈ܝܬܐ ܐܚܪ̈ܢܐ ܩܕ ܫܩܝܠܢ ܦܘܠܚܢܐ ܥܠܝܗܝ ܩܐ ܕܥܬܝܕ ܒܚܝܠܐ ܕܐܠܗܐ ܒܬ ܦܠܛܚ. ܡܝܩܪܐ ܐܘܓܝܢ، ܣܗܡܐ ܙܘܕܐ ܙܡܪ̈ܝܬܘܟ، ܗܘܙܐ ܕܙܡܪ̈ܝܬܘܟ ܝܢܐ ܕܝܘܟ ܝܢ ܟܬܒ̈ܐ ܐܚܪ̈ܢܐ؟ Music، ܐܚܘܢܝ ܕܝܒܝܕ، ܒܝܬ ܣܡܘ ܪܒܐ ܦܝܫܐ، ܪܒܐ ܝܕܝܥܐ ܝܠܗ ܓܘ music ܕܝܢ. ܣܗܡܐ ܙܘܕܐ ܕmusic ܕܝܒܝܕ ܡܘܬܚܡܘ ܠܗ، ܘܣܗܡܐ ܙܘܕܐ ܕܙܡܪ̈ܝܬܐ ܕܐ ܕܝܒܝܕ ܥܒܝܕܐ ܝܠܗ arrangement ܘܡܚܝܐ ܠܗ. ܐܚܟܝ ܐܢܐ ܕܐ ܥܒܝܕܢ ܪܒܐ music، original music ܕܙܡܪ̈ܝܬܐ ܓܢܝ. ܗܪ ܐܗܐ ܡܢܗ ܐܪܒܠܝܢܐ ܚܕ ܡܢܗ ܝܗܘܐ. ܐܢܐ ܡܢ ܚܕ ܚܒܪܝ ܗܪܘܬ ܐܪܡܢܝܐ، ܕܟܝܪܐ ܛܒܬܐ، musician ܚܒܪܝ ܡܢ ܥܝܪܩ، ܡܘܠܚܡܐ ܠܢ ܐܗܐ ܙܡܪܬܐ، ܝܥܢܝ ܡܢ scratch، ܡܢ صفر. ܘܪܒܐ ܙܡܪ̈ܝܬܐ ܐܚܪ̈ܢܐ ܩܕ ܐܢܐ ܡܘܠܚܡܢ ܘܐܢܝ ܐܚܪ̈ܢܐ ܕܝܒܝܕ. ܚܕ ܬܪܝ ܙܡܪ̈ܝܬܐ، ܬܪܝ ܥܕܢܐ ܐܢܐ ܫܩܝܠܢ ܡܢ ܕܘܟܢ̈ܐ ܐܚܪ̈ܢܐ، ܝܢ ܡܘܙܝܕܢ ܥܠܝܗܝ ܝܢ ܫܘܚܠܦܐ ܥܒܝܕܢ ܓܘܗ، ܐܝܢܐ ܚܪܬܐ ܥܒܝܕܚ arrangement ܒܕܗܝ ܓܘܪܐ، ܒܕܗܝ ܐܘܪܚܐ ܩܕ ܠܚܡܐ ܡܢ music ܕܝܢ ܘܗܘܝܐ ܩܕ ܐܚܢܢ ܒܘܫ، ܡܘܕܝ ܬܢܝ، relate ܥܒܕܚ ܥܠ ܕܗܝ ܙܡܪܬܐ، ܒܘܫ ܪܓܫܚ ܒܕܗܝ ܙܡܪܬܐ. ܡܝܩܪܐ ܐܘܓܝܢ، ܐܗܐ clip ܕܐܚܪܝܐ ܩܕ ܡܘܨܠܝܘܬܘܢ ܗܘܐ ܓܘ Facebook ܚܙܝܐ ܠܢ، ܐܗܐ ܙܡܪܬܘܟܘܢ ܪܒܐ ܡܘܚܒܐ ܠܢ. ܚܕܟܐ ܗܡܙܡܚ ܒܘܬ ܕܝܗ. Okay. ܕܐܟܝ ܕܠܐ ܚܛܪ. ܐܗܐ ܙܡܪܬܐ ܒܥܝܢ ܚܕܟܐ ܕܥܪܢ ܠܒܬܪܐ ܩܕ ܗܡܙܡܢ ܒܘܬ ܕܐܗܐ ܙܡܪܬܐ. ܙܘܕܐ ܡܢ ܚܕ ܫܢܬܐ ܡܢ ܩܕܡ ܐܕܝܐ، ܒܬܚܪܝܬܘܢ ܥܠ ܒܠܘܟܘܢ ܝܗܘܐ ܩܕ ܣܦܚܬܐ، ܝܢ ܥܒܪܬܐ ܕܥܠ ܢܝܢܘܐ ܘܢܝܢܘܐ ܢܦܠܗ ܬܚܘܬ ܐܝܕܐ ܕܪܗܝܒܝ̈ܐ. ܙܡܝܪ ܗܘܐ ܠܝ ܚܕܐ ܙܡܪܬܐ ܩܐ ܕܗܘ، ܒܕܗܘ ܐܝܐ ܗܘܐ. ܐܗܐ ܙܡܪܬܐ ܦܝܫܬܐ ܝܗܘܐ ܟܬܝܒܬܐ ܒܝܕ ܣܡܝ ܚܪܝܪܝ، ܦܝܫܬܐ ܝܗܘܐ ܟܬܝܒܬܐ ܡܢ ܩܕܡ ܥܕܢܐ، ܐܝܢܐ ܡܢ ܣܒܒ ܚܒܝܫܝܬܐ ܕܙܡܪܬܐ، ܝܢ ܚܒܪ̈ܢܐ ܕܙܡܪܬܐ ܘܡܥܢܝܘܗ ܒܠܚܡܐ ܝܗܘܐ ܡܢ ܕܗܝ reality، ܡܢ ܕܗܝ ܣܪܣܬܘܬܐ ܕܚܝܘܬܢ ܕܝܘܚ ܗܘܐ ܒܚܝܐ ܓܘ ܕܐܢܝ ܟܡܐ ܫܢ̈ܐ. ܐܝܬܐ ܡܢ ܒܬܪ ܗܕܐ، ܠܒܠܟ ܝܠܗ ܝܗܘܐ ܝܪܚܐ 2 ܫܢܬܐ ܕܥܒܪ، ܩܕ ܪܗܝܒܝ̈ܐ ܥܒܪܐ ܝܢܐ ܓܘ ܐܬܪܐ، ܡܬܘܬ̈ܐ ܕܝܢ ܓܘ ܣܘܪܝܐ ܘܒܕܒܩܐ ܝܢܐ ܚܕܟܡܐ ܝܚܣܪ ܝܐܣܝܪ̈ܐ. ܐܝܬܐ ܟܬܒ ܠܢ ܚܕܐ ܙܡܪܬܐ ܐܚܪܬܐ ܒܘܬ ܕܐܝܢ، ܫܡܗ ܝܗܘܐ ܕܡܐ ܘܕܡܥ̈ܐ. ܐܝ ܩܕܡܝܬܐ ܝܗܘܐ ܢܘܟܪܝܐ ܓܘ ܐܬܪܝ. ܝܥܢܝ ܐܢܐ ܦܝܫܢ ܚܘܫܒܢܐ ܢܘܟܪܝܐ ܓܘ ܐܬܪܝ ܕܓܢܝ. ܐܗܐ ܐܬܪܝ ܕܓܢܝ ܝܠܗ ܐܝܢܐ ܒܓܢܝ ܢܘܟܪܝܐ ܓܘܗ. ܚܪܬܐ ܐܝ ܬܪܝ ܐܝܟ ܕܐܡܪܝ ܩܬܟ ܝܗܘܐ ܕܡܐ ܘܕܡܥ̈ܐ. ܐܝ ܬܠܬܐ ܝܗܘܐ ܫܡܗ ܦܘܚܐ ܕܫܘܚܠܦ̈ܐ. ܦܘܚܐ ܕܫܘܚܠܦ̈ܐ ܕܡܓܕ ܗܘܐ ܠܗ ܝܗܘܐ ܒܚܙܝܬܝ ܚܕ ܥܠܡܬܐ، ܚܕ ܡܘܚܒܬܐ ܐܬܘܪܝܬܐ ܪܒܐ ܟܫܝܪܬܐ ܘܪܒܐ ܝܠܝܦܬܐ ܘܪܒܐ ܩܪܝܬܐ، PhD ܐܝܬܠܗ ܡܢ ܐܪܒܝܠ ܓܘ ܥܝܪܩ، ܩܕ ܚܙܝܐ ܠܝ ܥܠ ܚܕ ܚܘܪܙܐ TV. ܬܡܐ ܒܛܠܒܐ ܝܠܗ ܡܢ ܣܢܕܬܐ ܕܥܡܐ ܕܝܢ ܩܬܗ ܩܕ ܐܝܢ ܟܬܒܐ ܗܘܐ ܒܘܬ، ܝܥܢܝ، ܐܝܟ ܕܐܡܪܬ represent ܥܒܕܐ ܩܐ ܕܝܢ، ܓܘ ܚܘܟܡܐ ܕܐܩܠܝܡܐ ܩܕ ܟܬܒܐ ܗܘܐ ܒܘܬ constitution، ܡܢܕܝܢ̈ܐ ܩܕ ܠܚܡܝ ܡܢ ܪܥܝܢܐ ܕܐܬܘܪ̈ܝܐ، ܡܢ ܛܠܒܬܐ ܕܐܬܘܪ̈ܝܐ ܡܘ ܒܥܝ ܗܘܐ. So ܐܢܐ ܡܢܕܝܢ̈ܐ ܐܝܟ ܕܚܙܝܐ ܠܝ، ܚܕܟܡܐ ܪܓܫ ܠܝ ܒܥܓܙܝܬܗ. ܩܪܐ ܠܝ ܩܐ ܣܡܝ، ܐܡܝܪܝ ܣܡܝ، ܝܐ ܡܨܝܬ ܚܕܐ ܙܡܝܪܬܐ ܟܬܒܬ ܒܘܬ constitution، ܒܘܬ دستور، ܒܘܬ قانون، ܒܘܬ ܢܡܘܣܐ، دستور. ܣܡܝ ܐܡܝܪܗ ܩܬܝ ܕܐܟܝ ܝܠܗ؟ ܐܡܝܪܝ ܚܙܐ ܠܗ، ܕܐܗܐ ܚܘܪܙܐ ܝܠܗ، ܚܙܐ ܠܗ ܐܗܐ ܒܪܬܐ ܩܕ ܒܘܫ ܦܪܡܬ ܠܗ ܡܣܠܐ ܕܩܨܬ ܕܗܢܘ ܡܘ ܝܠܗ ܥܓܙܝܬܗ، ܩܕ ܐܚܢܢ ܠܕܐܝܢ ܟܬܒܚ ܚܕܐ ܙܡܝܪܬܐ، ܐܢܐ ܒܥܝܢ ܚܕܐ ܙܡܝܪܬܐ ܕܚܕ ܙܡܪ. So ܐܝܐ ܗܘܐ ܠܗ ܡܝܬܝܬܐ ܕܐܝܬܘܬܐ ܕܐܗܐ ܙܡܝܪܬܐ ܕܦܘܚܐ ܕܫܘܚܠܦ̈ܐ، ܩܕ ܙܡܝܪܐ ܠܝ. ܐܝܬ ܐܚܪܢܐ ܐܢܐ ܠܐ ܝܘܢ ܗܘܐ ܒܝܕܥܝܐ ܕܐܟܝ ܐܚܝܐ ܡܡܛܝܢ ܗܘܐ ܠܗ ܩܐ ܐܢܫ̈ܐ ܩܕ ܐܗܐ ܙܡܝܪܬܐ ܒܥܝܢ ܬܢܢ ܝܠܗ ܙܡܝܪܬܐ ܦܘܠܝܛܝܩܝܬܐ. ܠܐ ܝܠܗ ܙܡܝܪܬܐ ܕܪܩܕܐ، ܠܐ ܝܠܗ ܙܡܝܪܬܐ ܕܫܘܪܐ، ܠܐ ܝܠܗ ܙܡܝܪܬܐ ܕܚܘܒܐ، ܠܐ ܝܠܗ ܙܡܝܪܬܐ ܕܐܝܐ، ܝܠܗ ܚܕܐ ܙܡܝܪܬܐ ܦܘܠܝܛܝܩܝܬܐ، ܒܥܝܢ ܗܘܐ ܓܫܩܢܐ ܐܘܦ ܐܢ ܠܐ ܫܡܥ ܠܗ ܩܠܐ، ܐܢ ܚܙܝܐ ܠܗ ܥܠ TV، ܚܕ ܪܫܐ ܝܕܥ ܩܕ ܐܗܐ ܙܡܝܪܬܐ ܦܘܠܝܛܝܩܝܬܐ ܝܠܗ، ܩܡܘܕܝ ܐܗܐ ܙܡܪܐ ܠܒܝܫܐ ܝܠܗ ܐܢܐ ܓܘܠ̈ܐ، ܩܡܘܕܝ ܗܕܟܐ، ܩܡܘܕܝ ܗܕܟܐ. So ܐܝܐ ܗܘܐ ܬܚܡܢܬܐ ܕܝܗ ܢܝܫܝ ܐܗܐ ܗܘܐ. ܐܚܟܝ ܠܐ ܛܠܒܬ ܠܗ ܡܢܝ ܗܕܝܐ. ܠܐ، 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 ܐܕܝܐ ܠܐ ܛܠܒܢܐ ܣܒܒ ܒܥܝܢ ܬܢܢ ܩܕ ܐܚܘܪܝ ܡܦܩܢܐ ܝܢ director، ܡܝܩܪܐ ܦܪܢܟ ܓܠܒܪܬ ܓܘ ܫܝܟܓܘ، ܠܝܬ ܡܓܕ ܗܘܐ ܠܗ ܡܨܝܢܐ ܓܘ ܚܕ ܥܕܢܐ ܟܪܝܬܐ ܩܕ ܝܡܨܚ ܗܘܐ ܐܢܐ ܬܚܡܢܝܬ̈ܐ ܟܠܗ ܡܬܚ ܗܘܐ ܠܗܘܢ ܓܘ ܕܐܗܐ video ܘܦܠܚ ܠܗ ܐܘܢ ܘܐܢ ܟܡܐ ܦܪ̈ܨܘܦܐ ܕܝܗܘܐ ܥܡܗ ܩܡ ܗܝܪܝ ܠܗ ܓܘ ܕܐܗܐ video. ܗܐ ܡܢ ܚܘܪܝ ܦܪܕܪܝܟ ܩܕ ܐܕܝܘܡ ܡܢܗ ܗܡܙܘܡܐ ܝܘܚ، ܡܢ ܒܝܬܐ ܕܦܪܕܪܝܟ ܗܡܙܘܡܐ ܝܘܚ ܠܐܟܐ ܡܢ ܠܘܣ ܐܢܓܠܣ. ܗܘܝܐ ܝܢܐ ܗܝܪܢܐ ܒܐܘܪ̈ܚܬܐ ܐܚܪ̈ܢܐ ܩܐ ܡܝܩܪܐ ܦܪܢܟ ܩܕ ܐܗܐ video ܩܡ ܥܒܕ ܠܗ ܩܬܝ، ܘܦܪܢܟ ܗܘܝܬ ܒܣܝܡܐ ܪܒܐ ܚܕܐ ܓܗܐ ܐܚܪܬܐ. ܗܘܝ ܒܣܝܡܐ ܪܒܐ ܘܗܘܝܬܘܢ ܒܣܝܡ̈ܐ ܟܠܘܟܘܢ ܩܕ ܫܘܠܫܬܘܢ ܥܠ ܕܐܗܐ ܙܡܪܬܐ، ܕܡܓܕ ܪܒܐ ܣܘܕܢܬܐ ܝܠܗ، ܪܒܐ ܣܘܕܢܬܐ video clip ܝܠܗ، ܘܐܢܐ ܐܕܝܐ ܠܐ ܛܠܒܢܐ ܩܕ ܙܡܪܬ ܠܗ، ܣܒܒ ܠܐ ܝܠܗ ܚܡܐ ܩܕ ܐܕܝܐ ܙܡܪܬ ܠܗ. ܐܝ ܗܪ ܗܕܟܐ video clip ܡܨܠܚ ܠܗ ܒܝܕ ܐܗܐ ܚܘܪܙܐ ܕܝܢ، ܩܕ ܟܠ ܒܢܝ̈ ܐܘܡܬܢ ܐܢ ܕܠܐ ܝܢܐ ܚܙܝܘ، ܐܢܐ ܒܚܫܒܢ ܓܘ ܪܘܣܝܐ ܪܒܐ ܡܢ ܒܢܝ̈ ܐܘܡܬܐ ܕܝܢ ܠܐ ܗܘܝ ܚܙܝܘ، ܩܕ ܚܙܝ ܠܗ ܘܫܡܥܝ ܠܗ ܐܗܐ ܙܡܪܬܐ ܕܝܘܟܘܢ. ܡܝܩܪܐ ܐܘܓܝܢ، ܐܕܝܐ ܩܕ ܗܘܡܙܡ ܠܢ ܒܘܬ ܕܐܢܝ ܩܘܡܝܬ̈ܐ ܕܗܘܐ ܠܗܘܢ ܓܘ ܫܢܬܐ ܕܥܒܪ، ܠܐܟܐ ܒܠܚܡܐ ܝܠܗ ܚܕܟܡܐ ܗܡܙܡܚ ܒܘܬ ܕܐܗܐ ܩܨܬ. ܐܚܬܘܢ ܡܘ ܬܚܡܘܢܐ ܝܬܘܢ، ܡܘ ܐܝܬ ܓܘ ܠܒܘܟܘܢ ܩܕ ܗܡܙܡܝܬܘܢ ܒܘܬ ܕܐܢܝ ܩܘܡܝܬ̈ܐ ܕܩܕ ܒܐܬܝܐ ܝܢܐ ܒܪܫܐ ܕܒܢܝ̈ ܐܘܡܬܐ ܕܝܢ؟ ܓܢܐ ܓܢ، ܐܚܢܢ ܒܝܕܥܝܐ ܕܐܚܢܢ ܝܘܚ ܚܕ ܣܗܡܐ ܡܢ ܕܐܗܐ ܐܘܡܬܐ. ܗܝ ܥܕܢܬܐ ܐܝܟ ܚܕ ܦܓܪܐ ܝܘܚ، ܗܝ ܥܕܢܬܐ ܕܚܕ ܨܒܥܘܟ ܒܡܪܥܐ ܝܠܗ ܟܠܗ ܦܓܪܘܟ ܥܓܘܙܐ ܝܠܗ. ܗܝ ܥܕܢܬܐ ܕܚܕ ܒܢܝ̈ ܡܠܬܢ ܥܓܘܙܐ ܝܠܗ، ܐܝܟܐ ܕܝܠܗ، ܟܠܢ ܥܓܘܙܐ ܝܘܚ. ܐܚܢܢ، ܙܡܪ̈ܢ ܥܓܘܙܐ ܝܢܐ، ܟܬܒ̈ܢ ܒܪܝܫܐ ܝܢܐ ܒܕܐܗܐ ܡܢܕܝ، ܐܢܫ̈ܐ ܕܥܠܝܡ̈ܢ ܥܓܘܙܐ ܝܢܐ ܡܢ ܣܒܒ ܐܕܝܘܡ ܕܘܢܝܐ ܐܘܚܟܐ ܣܘܪܬܐ ܗܘܝܬܐ ܝܠܗ ܩܕ ܒܐܘܪܚܐ ܕinternet ܘsocial media، ܐܠܒܐܠ ܚܒܪܐ ܡܛܝܐ ܝܠܗ، ܘܒܪܢܫܐ ܐܝܬ ܠܗ ܐܝܩܪܐ ܕܓܢܗ، ܐܝܬ ܠܗ ܗܘ ܐܝܩܪܐ ܕܓܢܗ، ܠܐ ܝܠܗ ܒܥܝܐ ܗܪ ܗܕܟܐ ܥܒܕܝ ܚܕ ܡܢܕܝ ܒܪܝܫܐ، ܐܚܢܢ ܐܡܪܚ it's okay ܫܒܘܩ ܐܙܠ، ܟܘ ܕܐܟܝ ܫܒܘܩ ܐܙܠ. ܟܠ ܚܕ ܦܪܨܘܦܐ ܡܢ ܐܘܡܬܐ ܐܬܘܪܝܬܐ ܠܝܬ ܡܓܕ ܥܓܘܙܐ ܝܠܗ ܓܘ ܕܐܢܝ ܡܢܕܝܢ̈ܐ، ܘܡܙܒܛܬܐ ܐܗܐ ܝܗܘܐ ܩܕ ܚܙܐ ܠܘܟܘܢ ܟܡܐ ܦܠܝܛܐ ܝܢܐ demonstration، ܘܟܡܐ ܐܢܫ̈ܐ ܟܬܒ ܠܗܘܢ، ܘܟܡܐ ܐܢܫ̈ܐ ܟܘܪܟܪ ܠܗܘܢ، ܟܡܐ ܐܢܫ̈ܐ ܕܡܐ ܫܘܦܟ ܠܗܘܢ ܘܬܘܦܟ ܠܗܘܢ ܘܩܪܐ ܠܗܘܢ ܓܒ̈ܐ ܕܝܢ، ܫܘܬܐܣ̈ܐ ܕܝܢ، ܐܢܫ̈ܐ ܕܥܘܡܪܐ ܕܝܢ، ܟܠܗ ܗܘܝܐ ܝܢܐ ܚܕ ܒܚܕ، ܐܝܕܐ ܓܘ ܐܝܕܐ، ܒܡܚܙܝܬܐ ܕܐܗܐ ܡܢܕܝ، ܡܢ ܕܐܗܐ ܓܘܢܚܐ ܩܕ ܒܪܝܐ ܝܗܘܐ ܒܪܫ ܐܘܡܬܢ، مثلا. ܐܚܢܢ ܪܒܐ، ܒܘܫ ܪܒܐ ܐܢܫ̈ܐ ܒܪܝܐ ܝܠܗ ܓܘ ܡܕܢܚܐ ܡܨܥܝܐ ܓܘ Middle East. ܐܝܢܐ ܐܘܦ ܐܝܢܐ ܕܝܠܢܐܝܬ ܒܘܫ ܐܘܡܬܐ ܕܝܢ، ܡܢ ܣܒܒ ܠܐ ܡܘܕܝ ܝܘܚ ܚܕܐ ܐܘܡܬܐ ܒܘܫ ܙܥܘܪܬܐ ܘܙܒܘܢ ܝܘܚ ܢܦܝܠܐ ܓܘ ܚܕܟܡܐ ܫܘܦܢ̈ܐ، ܐܬܪ̈ܘܬܐ ܩܕ ܬܡܐ ܐܝܬܢ ܐܗܐ ܟܬܪܐ ܐܢ ܝܠܗ ܕܝܢܐ، ܐܢ ܝܠܗ ܫܘܛܐ، ܡܠܬܐ، ܝܢ ܐܗܐ ܐܘܡܬܐ ܡܢ ܕܐܗܐ ܐܘܡܬܐ ܐܚܪܬܐ، ܡܦܫܡܢܬܐ ܝܠܗ ܩܕ ܠܝܬ ܡܓܕ ܐܢܐ ܡܢܕܝܢ̈ܐ ܥܝܢܢ ܒܚܙܝܐ ܝܠܗ ܐܚܢܢ ܐܬܘܪ̈ܝܐ. ܗܝܓܗ ܩܐ ܒܘܬ ܗܕܟܐ ܐܚܢܢ ܝܘܚ ܒܠܕ ܒܕܐܗܐ ܡܢܕܝ، ܥܝܢܢ ܦܬܝܚܐ ܝܢܐ، ܠܒܢ ܥܓܘܙܐ، ܒܥܝܚ ܐܗܐ ܡܢܕܝ ܡܚܙܚ ܠܗ ܩܐ ܐܢܫ̈ܐ، ܒܥܝܚ ܐܗܐ ܡܢܕܝ ܫܒܩ ܠܢ ܐܚܢܢ ܒܘܫ ܩܪܒܢܚ ܠܥܘܕܠܐ ܩܕ ܝܕܥܚ ܠܝܬܢ ܚܕ ܐܚܪܢܐ ܩܕ ܗܝܪ ܩܬܝ ܘܩܬܘܟ ܫܒܘܩ ܡܢ ܐܢܐ ܘܐܢܬ ܗܝܪܚ ܚܕ ܩܐ ܕܗܘ ܐܚܪܢܐ. ܝܥܢܝ ܚܕ ܥܕܢܐ خالص ܒܝܕ ܗܘ ܐܚܪܢܐ، ܚܕ ܥܕܢܐ ܩܪܒܢ ܐܠ ܕܗܘ ܐܚܪܢܐ، ܚܕ ܡܚܙܐ ܚܘܒܗ، ܦܬܚ ܠܒܗ، ܒܝܬܗ ܩܐ ܕܗܘ ܐܚܪܢܐ، ܩܕ ܝܡܨܚ ܐܚܢܢ ܚܝܚ، survive ܥܒܕܚ، ܝܢ ܠܐ ܦܫܚ، ܠܐ ܡܝܬܚ، ܠܐ ܦܝܫܚ ܡܓܒܘܪ ܫܚܠܦܚ ܠܫܢܢ، ܫܚܠܦܚ ܕܝܢܢ، ܫܚܠܦܚ ܐܘܡܬܢܝܘܬܢ، ܫܚܠܦܚ ܓܢܣܢ، ܡܘܕܝ ܕܝܘܚ، ܐܗܐ ܡܢܕܝ. ܐܢܐ ܗܡܘܢܐ ܝܘܢ ܐܗܐ ܡܢܕܝ ܟܠܗ ܪܫܢ ܝܘܚ. ܐܝܬܐ ܥܓܘܙܚ ܐܚܟܝ ܡܢܕܪܫ ܐܚܢܢ ܒܛܠܒܐ ܝܘܚ ܘܡܢ ܓܘܪ̈ܢܐ ܕܕܘܢܝܐ ܒܛܠܒܐ ܝܘܚ، ܡܢ ܐܘܡܘܬ̈ܐ ܡܚܝܕ̈ܐ ܕܕܘܢܝܐ ܒܛܠܒܐ ܝܘܚ. ܠܐ ܝܢܐ ܝܬܝܒܐ ܫܠܝܐ، ܒܓܢܟܝ ܒܝܕܥܝܐ ܕܐܚܬܘܢ ܒܘܫ ܩܘܪܒܐ ܝܬܘܢ ܥܠ Europe، ܥܠܝܡ̈ܐ ܕܝܢ، ܦܘܠܝܛܝܩܐ ܕܝܢ، ܦܘܠܝܛܝܩܪ̈ܐ ܕܝܢ، ܐܢܝ ܕܝܢܐ ܒܚܝܐ ܓܘ Europe، ܓܘ ܐܘܣܬܪܠܝܐ، ܓܘ ܐܬܪܐ ܕܥܝܪܩ، ܓܘ ܐܝܪܢ، ܓܘ ܪܘܣܝܐ ܒܓܢܗ، ܗܡܫܐ ܒܛܠܒܐ ܝܢܐ، ܒܪܫܚܐ ܝܢܐ ܥܠ ܚܘܟܡܐ ܘܐܡܪܐ ܝܢܐ ܩܕ ܗܕܟܐ. ܐܚܟܝ ܐܚܪܢܐ ܠܐ ܝܘܚ ܒܝܕܥܝܐ ܐܢܝ ܡܘܕܝ ܝܢܐ ܩܬܢ ܙܘܩܪ̈ܐ، ܡܘܕܝ ܝܢܐ ܩܬܢ ܙܩܝܪ̈ܐ، ܐܗܐ ܡܢܕܝ ܠܐ ܝܘܚ ܒܝܕܥܝܐ. ܬܟܪܝܬ، ܠܐ ܡܕܥܝܐ، ܠܐ ܒܥܝܢ ܪܒܐ ܥܒܪܢ ܓܘ politics، ܐܚܟܝ ܐܗܐ ܡܢܕܝ ܝܠܗ ܚܕ ܡܢܕܝ ܩܕ ܐܢܬ ܪܒܐ ܒܠܕ ܝܘܬ ܒܝܗ، ܐܢܐ ܕܐ ܒܠܕ ܝܘܢ ܒܝܗ، ܐܚܟܝ ܡܘܕܝ ܝܡܨܢ ܥܒܕܢ ܠܐ ܝܕܥܢ. ܐܢ ܐܢܝ ܠܐ ܝܡܨܝ ܚܕ ܡܢܕܝ ܩܬܝ ܥܒܕܝ، ܚܘܒ ܐܢܐ ܘܐܢܬ ܕܝ ܚܕ ܩܐ ܕܗܘ ܐܚܪܢܐ ܥܒܕܚ ܚܕ ܡܢܕܝ، ܐܗܐ ܡܢܕܝ. ܕܘܙ. ܚܕܟܡܐ ܝܘܡܢ̈ܐ ܩܕܡ ܗܕܝܐ، ܐܢܐ ܚܙܐ ܠܝ online ܚܕ ܪܡܫܐ ܣܘܕܢܐ ܓܘ ܣܝܕܢܝ. ܘܐܚܬܘܢ ܒܙܡܪܐ ܝܬܘܢ ܗܘܐ ܘܟܠܗ ܝܗܘܐ ܚܘܪܝ. ܐܚܬܘܢ ܚܕ ܡܢܕܝ ܠܐ ܓܢܝ ܠܘܟܘܢ ܡܢ ܕܐܗܐ ܪܡܫܐ ܘܢܝܫܘܟܘܢ ܝܗܘܐ ܗܝܪܝܬܐ ܩܐ ܒܢܝ̈ ܐܘܡܬܢ ܓܘ ܐܬܪܐ. ܐܢ ܠܐ ܗܘܝܐ ܙܚܡܬ ܚܕܟܡܐ، ܗܪ ܠܢ ܚܕܐ ܡܘܕܥܢܘܬܐ ܒܘܬ ܕܐܗܐ ܪܡܫܐ ܕܗܘܐ ܠܗ ܚܕܟܡܐ ܝܘܡܢ̈ܐ ܩܕܡ ܗܕܝܐ. ܗܐ، ܐܗܐ ܪܡܫܐ ܗܠܒܬ ܚܕܟܡܐ ܕܝܠܢܝܐ ܝܠܗ، ܢܝܫܗ ܝܠܗ ܕܘܙ ܩܐ ܗܝܪܬܐ ܕܒܢܝ̈ ܥܡܢ، ܒܢܝ̈ ܡܠܬܢ ܓܘ ܐܬܪܐ، ܕܝܠܢܐܝܬ، ܗܐ، ܕܝܠܢܐܝܬ ܒܥܝܢ ܬܢܢ، ܐܢܝ ܕܝܗܘܘ ܒܚܝܐ ܓܘ ܚܕܐ ܡܕܝܢܬܐ، ܐܝܬ ܗܘܐ ܠܢ ܚܕܐ ܡܕܝܢܬܐ ܓܘ ܥܝܪܩ ܫܡܗ ܝܗܘܐ ܟܪܟܘܟ. ܟܪܟܘܟ ܝܗܘܐ ܚܕܐ ܡܕܝܢܬܐ ܪܒܐ ܥܬܝܩܬܐ، ܗܠܒܬ ܓܘ ܬܫܥܝܬܢ، ܐܪܒܚܐ ܫܡܗ ܝܗܘܐ، ܝܗܘܐ ܚܕܐ ܡܕܝܢܬܐ ܪܒܐ ܥܬܝܩܬܐ. ܐܝܢܐ ܒܥܝܢ ܬܢܢ ܩܕ ܗܐ ܡܢܕܝ ܝܢܐ ܡܫܟܘܚܐ ܢܘܛܐ ܓܘ ܕܗܝ ܡܕܝܢܬܐ، ܪܒܐ ܒܓܪܫܐ ܝܠܗ ܒܢܝ̈ ܥܡܢ ܐܬܘܪ̈ܝܐ ܩܕ ܒܪܫܚܐ ܝܢܐ ܥܠ ܕܗܝ ܡܕܝܢܬܐ ܩܐ ܦܘܠܚܢܐ. ܐܝܬܐ ܚܕ ܥܕܢܐ ܟܪܟܘܟ ܪܒܐ ܐܝܬ ܗܘܐ ܐܬܘܪ̈ܝܐ ܘܡܨܢ ܬܢܢ ܩܕ ܡܢ ܐܕܝܘܡ ܐܬܘܪ̈ܝܐ ܕܝܢܐ ܡܢ ܥܝܪܩ ܦܪܝܣܐ ܓܘ ܕܘܢܝܐ، ܒܠܟܐ ܕܣܗܡܐ ܙܘܕܐ ܦܠܝܛܐ ܝܢܐ ܡܢ ܟܪܟܘܟ، ܠܝܬ ܡܓܕ. ܐܝܬܐ ܓܘ ܕܗܝ ܥܕܢܐ ܕܝܢܐ ܒܓܡܥܐ ܬܡܐ، ܫܬܘܣܐ ܝܢܐ، ܡܕܪܣܐ ܒܠܫܢܐ ܕܣܘܪܬ، ܥܕܬܐ، ܩܝܡܐ ܝܠܗ ܚܕ ܣܕܪܐ ܕܥܠܝܡ̈ܐ ܘܥܠܝܡܬ̈ܐ ܪܒܐ ܝܠܝܦܐ، ܪܒܐ ܒܠܫܢܐ، ܒܚܘܒܐ ܐܘܡܬܢܝܐ، ܚܘܒܐ ܥܕܬܢܝܐ، ܓܪܘܣܐ ܝܠܗ ܐܗܐ ܡܢܕܝ، ܡܥܒܘܕܐ ܝܠܗ ܩܕ ܒܢܝ̈ ܟܪܟܘܟ ܗܘܝܐ ܝܢܐ ܚܕܟܡܐ ܒܘܫ ܩܘܪܒܐ ܠܥܘܕܠܐ. ܐܝܬܐ ܡܢܕܪܫ ܐܝܬ ܣܒܒ̈ܐ ܐܚܪ̈ܢܐ، ܡܕܝܢܬܐ ܕܟܪܟܘܟ ܐܝܬ ܗܘܐ ܓܘܗ ܬܠܬܐ ܡܠܬ̈ܐ ܐܚܪ̈ܢܐ، ܟܐ ܚܝܝ ܗܘܘ ܓܘܗ، ܝܢ ܐܪܒܥܐ ܡܠܬ̈ܐ ܐܚܪ̈ܢܐ. ܝܗܘܐ ܥܪܒܝܐ، ܩܘܪܕܝܐ، ܬܘܪܟܡܢ، ܘܐܝܬ ܗܘܐ ܒܠܟܐ ܕܚܕ ܡܠܬ ܐܚܪܬܐ، ܘܐܚܢܢ ܐܬܘܪ̈ܝܐ. ܐܝܬܐ ܐܗܐ ܦܘܪܫܘܢܝܐ ܕܐܢܐ ܚܕܟܡܐ ܡܠܬ̈ܐ ܒܠܟܐ ܕܡܥܒܘܕܐ ܝܗܘܐ ܩܕ ܐܚܢܢ ܐܬܘܪ̈ܝܐ ܒܘܫ ܩܪܒܢܚ ܗܘܐ، ܚܝܕܚ ܗܘܐ ܚܕ ܡܢ ܕܗܘ ܐܚܪܢܐ. ܐܗܐ ܚܘܝܕܐ ܘܐܗܐ ܚܘܒܐ ܒܪܝܐ ܝܠܗ ܗܝ ܩܪܒܢܬܐ ܠܐܘܕܠܐ ܘܡܒܪܘܝܐ ܝܠܗ ܐܗܐ ܩܘܪܒܝܘܬܐ ܒܥܝܢ ܬܢܢ. So، ܐܝܐ ܡܫܬܘܬܐ ܝܗܘܐ ܐܢܝ ܥܠܝܡ̈ܐ ܕܝܗܘܘ ܦܝܫܐ ܓܪܘܣܐ ܘܦܠܝܛܐ ܡܢ ܟܪܟܘܟ، ܫܢܬܐ ܚܕܐ ܓܗܐ ܟܐ ܥܒܕܝ ܠܗ ܐܗܐ ܡܫܬܘܬܐ، ܩܢܝܬܐ ܕܐܗܐ ܡܫܬܘܬܐ، ܘܐܝܡܢ ܕܙܘܙ̈ܐ ܡܢ ܓܝܒܝܗܝ، ܘܐܢܐ ܒܝܕܥܝܐ ܝܘܢ ܟܡܐ ܥܠܝܡ̈ܐ ܐܚܪ̈ܢܐ ܐܠܗܐ ܡܢܬܐ ܡܢܗ ܡܘܢܬܝܐ ܝܢܐ ܓܘ ܫܘܠܢܝܗܝ ܘܓܘ ܚܝܘܬܝܗܝ، ܩܕ ܡܢ ܓܝܒܝܗܝ ܕܐܝܡܢ ܕܙܘܙ̈ܐ ܒܪܫ ܕܐܢܝ ܙܘܙ̈ܐ ܕܦܠܛܝ ܠܗܘܢ، ܐܝܬ ܗܘܐ ܠܗܘܢ ܩܘܪܒܐ ܕ 600 ܓܢܬ̈ܐ ܓܘ ܡܫܬܘܬܐ، ܒܠܝܬ ܝܗܘܐ 50 ܕܘܠܪ̈ܐ، ܒܚܫܒܢ ܐܢ ܠܐ ܒܘܫ ܙܘܕܐ ܠܐ ܝܘܢ ܒܬܚܪܐ. ܐܢܐ ܒܠܝܬܝ ܙܒܝܢܐ ܗܘܐ، ܚܕ ܡܢܕܝ ܙܥܘܪܐ ܕܩܡ ܝܗܒܝ ܠܝ ܗܘ ܒܣܝܡܐ ܪܒܐ. ܐܝܢܐ ܩܢܝܬܐ ܕܐܗܐ ܡܫܬܘܬܐ ܘܙܘܙ̈ܐ ܕܩܕ ܐܢܝ ܟܠܗ ܡܘܬܒܝ ܠܗܘܢ، ܝܗܘܐ ܩܐ ܫܕܪܬܐ ܕܩܐ ܕܐܢܝ ܒܢܝ̈ ܡܠܬܢ ܕܝܢܐ ܦܝܫܐ ܣܗܡܐ ܡܢܝܗܝ ܓܘ ܡܕܝܢܬܐ ܕܟܪܟܘܟ ܘܚܕ ܣܗܡܐ ܡܢܝܗܝ ܕܐ ܝܗܒܠ ܠܗܘܢ ܩܐ ܐܣܝܪ̈ܐ ܘܝܗܒܠ ܠܗܘܢ ܩܐ Assyrian Aid Society ܩܕ ܐܢܝ ܕܐ ܚܙܝ ܐܝܟܐ ܝܢܐ ܣܢܝܩܘܝܬ̈ܐ ܩܕ ܐܢܝ ܒܝܕܥܝܐ ܝܢܐ ܘܒܬ ܡܡܛܝ ܠܗܘܢ ܐܢ ܙܘܙ̈ܐ ܩܐ ܕܐܢ ܐܢܫ̈ܐ ܣܢܝܩ̈ܐ. ܝܗܘܐ ܚܕ ܢܝܫܐ ܪܒܐ ܛܒܐ، ܚܕ ܢܝܫܐ ܪܒܐ ܨܦܝܝ. ܐܢܐ ܒܓܢܝ ܪܒܐ ܡܒܣܘܡܐ ܠܝ، ܡܢ ܣܒܒ ܟܠ ܐܢܫ̈ܐ ܚܕܝܐ ܝܗܘܘ ܡܚܘܒܐ ܘܕܘܟܝ ܗܘܘ ܘܝܗܘܐ ܚܙܝܬܐ ܕܚܒܪ̈ܘܬܐ ܚܕ ܗܘ ܐܚܪܢܐ. ܐܢܐ ܚܙܐ ܠܝ ܚܕ ܚܒܪܐ ܬܡܐ ܡܢ ܫܢܬܐ ܕ73 ܠܐ ܝܘܢ ܗܘܐ ܚܙܝܘܗ، ܝܘܢ ܗܘܐ ܪܒܐ ܙܥܘܪܐ. ܡܢ 73 ܠܐ ܝܘܢ ܗܘܐ ܚܙܝܘܗ. ܝܥܢܝ ܐܢܐ ܩܘܪܒܐ ܒܟܡܐ، 40 ܫܢ̈ܐ، 43 ܫܢ̈ܐ. 43 ܫܢ̈ܐ. ܝܐ، ܝܥܢܝ ܐܢܐ ܒܓܢܝ ܙܥܘܪܐ ܝܘܢ ܗܘܐ. So ܝܗܘܐ ܚܕ ܡܢܕܝ ܪܒܐ ܣܘܕܢܐ، ܪܒܐ ܪܒܐ ܣܘܕܢܐ. ܒܣܡܐ ܓܢܘܟܘܢ، ܪܒܐ ܨܦܝܝ ܫܘܠܐ ܥܒܕܬܘܢ ܘܐܢܐ ܒܝܕܥܝܐ ܝܘܢ ܪܒܐ ܡܢ ܙܡܪ̈ܐ ܕܝܢ ܥܒܕܐ ܝܢܐ ܗܕܟܐ ܪܡܫܐ، ܗܕܟܐ ܚܘܪܙܐ ܐܝܬܠܗܘܢ ܩܕ ܟܠܢ ܙܘܙ̈ܐ ܕܒܩܢܝܐ ܝܢܐ ܒܕܒܚܐ ܝܢܐ ܩܐ ܒܢܝ̈ ܐܘܡܬܢ ܓܘ ܐܬܪܐ، ܓܘ ܣܘܪܝܐ. ܐܠܗܐ ܡܙܝܕ ܠܗ ܚܘܒܘܟܘܢ ܘܗܡܫܐ ܗܘܝ ܠܘܟܘܢ ܚܝܠܐ ܘܩܕ ܒܘܫ ܙܘܕܐ ܦܠܚܝܬܘܢ ܩܐ ܐܘܡܬܐ. ܙܡܪ̈ܝܬܘܟܘܢ ܒܘܫ ܙܝܕܝ، ܒܘܫ ܣܘܕܢ̈ܐ، ܘܐܢܐ ܗܡܘܢܐ ܝܘܢ ܩܕ ܫܡܢ̈ܐ ܕܝܘܟܘܢ ܕܙܡܪ̈ܐ ܩܕ ܦܝܫܐ ܝܬܘܢ ܝܕܝܥܐ ܗܠ ܐܕܝܐ، ܒܬ ܦܝܫܝܬܘܢ ܝܕܝܥܐ ܩܐ 100 ܫܢ̈ܐ، ܩܐ 200 ܫܢ̈ܐ. ܡܝܩܪܐ ܐܘܓܝܢ، ܠܐܟܐ ܠܚܡܬܐ ܝܠܗ ܚܕܐ ܙܡܪܬܐ. ܝܐ، ܗܕܝܐ ܒܘܬ ܕܐܗܐ ܢܣܒܬ، ܐܢܐ ܒܬ ܙܡܢܐ ܗܝ ܙܡܪܬܐ ܕܫܡܗ ܝܠܗ ܢܘܟܪܝܐ ܓܘ ܐܬܪܝ، ܝܠܗ ܡܓܕ ܐܗܐ ܙܡܪܬܐ. ܪܒܐ، ܪܒܐ، ܪܒܐ ܒܓܢܝ ܡܘܚܒܐ ܝܘܢ، ܡܝܘܙܝܟܘ ܐܢܐ ܡܘܠܚܡܘܢ، ܘܚܒܪ̈ܢܘܗ ܝܢܐ ܒܝܕ ܟܬܒܐ ܡܗܝܪܐ ܡܘܚܒܐ ܡܝܩܪܐ ܣܡܝ ܚܪܝܪܝ، ܩܕ ܐܡܪܐ ܝܠܗ ܓܘܗ. ܝܘܡܢ̈ܐ ܥܒܪܐ ܒܐܬܪܝ ܡܪܝܪ̈ܐ، ܫܝܢܐ ܘܒܫܠܡܐ ܘܦܪܝܢܐ ܩܒܝܪ̈ܐ، ܐܬܪܝ ܒܟܠ ܣܦܪܐ ܒܨܚܝܐ ܒܕܡܢ، ܠܒܝܚܐ ܘܒܩܝܕܐ ܒܫܝܦܐ ܠܫܡܢ، ܣܝܦܐ ܕܪܗܝܒܘܬܐ ܠܐܬܪܝ ܡܫܦܘܠܐ ܓܘܗ ܒܚܟܡܐ، ܕܝܗܘܐ ܩܛܘܠܐ ܐܬܪܝ ܢܦܝܠܐ ܝܠܗ ܒܐܝܕܐ ܕܢܘܟܪ̈ܝܐ، ܪܕܦܐ ܘܒܩܛܠܐ ܩܐ ܐܫܘܪ̈ܝܐ. ܡܨܢ ܐܚܪܢܐ ܙܡܪܢ ܐܚܟܝ ܡܚܘܒܐ ܝܘܬ. ܣܘܦܪ، ܣܘܦܪ. ܒܣܡܬܐ ܓܢܢ. ܗܡܐ ܒܢܡܘܣܐ ܕܐܬܪܝ ܠܝܬܢ ܟܐܢܘܬܐ، ܠܝܬܢ ܙܕܩ̈ܐ ܠܥܡܢ ܒܫܘܝܘܬܐ، ܥܡ ܛܠܝܡܐ ܬܡܠ ܚܕܝܪܐ ܠܛܠܘܡܐ، ܡܘܚܪܡܐ ܕܥܒܪ ܩܐ ܩܬܢ ܡܚܪܘܡܐ. ܟܡܘܪܐ ܡܕܘܢܝܐ، ܠܦܐ ܒܬܪ ܠܦܐ، ܡܐܪܥܐ ܬܘܗܐ، ܠܝܬܘܬܐ ܫܝܦܐ، ܐܘܡܘܬܝ ܛܠܡܐ، ܟܠܝܐ ܚܙܝܐ، ܒܫܩܝܬܐ ܕܕܡܐ، ܕܐܢܐ ܫܘܪܝܐ. ܣܘܦܪ. ܥܝܢܝ. ܣܘܦܪ. ܪܒܐ، ܪܒܐ ܚܝܬ. ܒܣܡܬܐ. ܕܐܟܝ ܕܐܡܪܢ ܗܡܫܐ ܡܘܚܒܬܢ ܙܡܪܝܬܘܟ ܡܢ ܫܢ̈ܐ ܕ80 ܕܡܛܝ ܠܗܘܢ ܥܠ ܐܝܕܢ ܐܢܝ ܚܕܟܡܐ ܟܣܝܬ. ܘܠܐ ܝܘܢ ܒܝܕܥܝܐ ܡܢܝ ܝܘܬ ܘܫܡܘܟ ܠܐ ܝܘܢ ܒܝܕܥܝܐ. ܚܪܬܐ ܐܠܗܐ ܢܛܪ ܦܠܛܢܐ ܕܐܢܝ internet ܩܕ ܐܚܪܢܐ ܚܙܐ ܠܢ. ܐܢܐ ܒܝܕܥܝܐ ܝܘܢ ܡܘܕܝ ܙܡܪܝܬܐ ܫܡܥܬ، ܒܠܟܐ ܒܕܐܘܢ ܪܩܕܝܬܘܢ ܘܪܩܕܝ ܕܝܢ ܐܬܘܪ̈ܝܐ، ܡܢ ܣܒܒ ܐܝ ܓܡܥܝ ܗܘܘ ܘܐܝܬ ܗܘܐ ܠܘܟܘܢ ܫܗܪ̈ܘܬܐ، ܣܒܒ ܒܝܕܥܝܐ ܝܘܢ ܫܗܪ̈ܘܬܐ ܟܣܠܘܟܘܢ ܒܘܫ ܕܒܩܝ ܠܗܘܢ، ܒܘܫ ܓܡܥܝ. مثلا ܚܕ ܡܢ ܕܐܢܝ ܙܡܪ̈ܝܬܐ ܝܗܘܐ: ܚܒܪܐ ܕܐܝܬ ܗܘܐ ܫܘܕܪܬܐ ܩܘܒܠ ܠܗ ܘܪܒܐ ܚܕܝ ܠܝ، ܐܬܝ ܒܕܝܪܐ ܛܠܝ ܠܗ ܡܢܝ ܕܫܡܥ ܠܝ، ܡܝܬܐ ܝܘܢ ܒܬܪ ܕܦܪܫܬܐ ܒܕܪܐ ܡܪܝ ܫܚܝܠܝ، ܠܐ ܡܨܬ ܡܫܝܬ ܠܝ ܫܘܪܝܐ ܥܠ ܛܝܠܝ. ܒܣ ܐܢܐ ܦܠܚ ܕܪܫܐ، ܒܣ ܐܚܪܢܐ ܝܐ ܒܪܬܐ، ܫܟܘܬܐ ܒܚܘܒܝ ܢܬܠܟ، ܡܘܪܝ ܦܬܐ ܓܘ ܦܬܐ، ܗܪ ܟܣܪܝ ܚܝܐ، ܩܐ ܐܘܕܠܐ ܒܡܝܬܐ، ܬܐ ܫܪܝ ܚܘܒܐ ܡܪܝܫܐ، ܡܦܠܛܬ ܨܪܚܬܐ، ܗܪ ܟܣܪܝ ܚܝܐ، ܩܐ ܐܘܕܠܐ ܒܡܝܬܐ، ܬܐ ܫܪܝ ܚܘܒܐ ܡܪܝܫܐ، ܡܦܠܛܬ ܨܪܚܬܐ. ܗܠܒܬ ܐܗܐ ܙܡܪܬܐ ܝܠܗ، ܒܣܡܬܐ، ܝܠܗ ܕܡܠܚܡܢܐ، ܚܕ ܚܘܪܙܐ ܥܒܝܕܬܐ ܝܬ ܗܘܐ، ܐܢܐ ܚܙܐ ܠܝ ܥܠ Facebook ܚܙܐ ܠܝ ܗܓܝܢܐ ܕܝܘܟܘܢ ܥܡ ܬܪܝ ܦܪ̈ܨܘܦܐ ܩܕ ܗܡܙܘܡܐ ܝܢܐ ܒܘܬ ܣܘܪܢ، ܝܠܗ ܕܣܘܪܢ ܐܠܟܣܢܕܪ. ܐܗܐ ܙܡܪܬܐ ܐܓܢܗ ܝܠܗ. ܐܢܐ ܐܚܪܢܐ ܫܘܕܪܐ ܠܝ ܩܬܟܝ ܬܠܬܐ CD، ܐܗܐ ܙܡܪܬܐ ܝܠܗ ܓܘ ܚܕ ܡܢ ܕܐܢܝ CD، ܩܕ ܒܓܢܗ ܡܚܝܐ ܝܠܗ violin ܓܘܗ. ܘܣܘܪܢ ܝܗܘܐ، ܡܘ ܬܢܚ، ܝܗܘܐ ܚܕ ܡܢܕܝ ܩܕܡ ܥܕܢܗ ܐܬܝܐ ܗܘܐ ܠܕܡܓܕ. ܠܐ ܝܗܘܐ، ܝܥܢܝ ܩܕܡ ܥܕܢܐ ܐܬܝܐ ܗܘܐ ܐܝܟ ܕܐܡܪܝ. ܠܐ ܝܗܘܐ ܕܗܕܝܐ. ܝܗܘܐ ܚܕ ܡܢܕܝ ܪܒܐ، ܪܒܐ، ܪܒܐ ܦܪܝܫܐ. ܚܕ ܡܘܣܝܩܘܪܐ ܐܝܬ ܗܘܐ ܠܗ ܪܚܫܐ، ܐܝܬ ܗܘܐ ܠܗ، ܐܢܐ ܪܒܐ ܡܪܐ ܕܐܩܒܠ ܝܘܢ ܗܘܝܐ ܩܕ ܬܦܩ ܠܝ ܒܝܗ ܘܦܠܚ ܠܝ ܥܡܗ ܘܙܡܪܝ ܙܡܪܝܬܗ ܘܗܘ ܡܚܝ ܠܗ ܓܘ ܙܡܪܝܬܝ. ܒܝܠܝ ܐܡܢ ܕܡܙܝܕܢ. ܗܐ، ܦܩܕ. ܒܝܢ ܥܒܕܢ ܒܘܩܪܐ ܒܘܬ ܡܢܚܐ ܣܘܪܢ ܘܦܘܩܕ ܠܘܟ ܐܡܪܘܟ ܒܘܬ ܕܝܗ. ܪܒܐ ܙܡܪܝܬܐ ܐܝܬܠܘܟ ܕܡܢܚܐ ܣܘܪܢ. ܐܝ، ܣܘܪܢ، ܬܪܝ ܙܡܪܝܬܐ ܣܘܪܢ ܐܢܐ ܙܡܝܪܐ ܝܘܢ ܓܢܝ، ܐܝܢܐ ܓܘ ܬܠܬܐ ܙܡܪܝܬܐ ܐܚܪܢܐ ܡܚܝܐ ܝܠܗ violin ܡܢ ܓܘ ܙܡܪܝܬܝ. ܐܚܟܝ ܓܘ ܪܒܐ ܚܠܘܠܢ̈ܐ ܘܡܫܬܘܝܬ̈ܐ ܩܕ ܦܝܫܚ ܙܡܝܪܐ ܥܠ stage، ܣܘܪܢ ܗܘܝܐ ܝܠܗ ܥܡܢ، ܝܗܘܐ ܚܕ ܡܢܕܝ، ܐܝܟ ܕܐܬ ܐܡܪܐ super، ܝܗܘܐ super. ܟܘܝܐ ܗܘܝ ܠܘܟܘܢ ܚܕ video ܡܢ ܚܕ ܡܫܬܘܬܐ، ܡܢ ܚܕ ܚܠܘܠܐ ܩܕ ܝܬܘܢ ܡܘܕܠܐ؟ ܗܐ، ܗܐ. ܐܢ ܐܝܬ ܚܕ video ܒܚܕܘܬܐ ܓܘܪܬܐ ܒܬ ܡܨܠܚ ܠܗ ܓܘ website ܕܝܢ. ܐܟܠܐ ܪܒܐ ܨܦܝܝ، ܒܘܬ ܣܘܪܢ ܓܪܓ ܪܒܐ ܡܕܥܚ. ܗܐ. ܕܡܓܕ. ܕܡܓܕ ܐܢ ܝܗܒܝܬܘܢ ܠܢ، ܫܕܪܝܬܘܢ ܠܢ، ܐܚܪܢܐ ܐܕܝܐ ܒܐܘܪܚܐ ܕinternet ܡܨܚ ܫܕܪܚ ܟܘܡ ܕܒܥܝܚ. ܐܚܢܢ ܪܒܐ ܒܬ ܚܕܚ ܘܒܬ ܡܨܠܚ ܠܗܘܢ ܟܠ ܐܢܝ video. ܪܒܐ ܨܦܝܝ. ܡܝܩܪܐ ܐܘܓܝܢ، ܠܐ ܝܘܢ ܒܥܝܐ ܡܪܝܚܢܐ ܪܒܐ ܐܗܐ ܬܦܩܬܐ، ܣܒܒ ܐܕܝܐ ܟܣܠܘܟܘܢ ܒܠܝܠܐ ܘܝܘܬ ܐܪܚܐ ܓܘ ܒܝܬܐ ܕܚܒܪܘܟ، ܘܕܝܢ ܕܡܢܬܐ ܝܘܚ ܡܢ ܟܠܗ ܩܕ ܐܗܐ ܚܘܪܙܐ ܐܕܝܐ ܐܬܐ ܠܗ ܠܐܝܬܘܬܐ، ܐܗܐ ܬܦܩܬܐ ܡܘܪܝܙܐ ܠܘܟܘܢ. ܓܘ ܚܘܬܡܐ ܕܐܗܐ ܬܦܩܬܐ ܕܝܢ، ܡܘ ܒܥܝܬ ܬܢܝܬ ܩܐ ܟܠܗ ܒܢܝ̈ ܐܘܡܬܢ ܩܕ ܐܕܝܐ ܒܫܡܥܐ ܝܘܚ؟ ܚܘܒܝ ܘܐܝܩܪܝ ܘܩܘܒܠܛܝܒܘܬܝ ܘܒܥܝܢ ܗܘܝ ܡܢܬܝܢ̈ܐ ܓܘ ܚܝܘܬܐ، ܒܥܝܢ، ܐܝܬܠܝ ܗܝܒܝ ܩܕ ܚܝܝ ܒܚܕ ܚܘܠܡܢܐ، ܝܥܢܝ health wise، ܚܝ̈ܐ ܝܪ̈ܝܟܐ ܚܝܝ، ܝܠ̈ܐ ܗܡܫܐ ܡܪܫܝ ܠܗܘܢ ܩܕ ܐܚܢܢ ܝܘܚ ܚܕ ܡܠܬ ܪܒܐ unique، ܪܒܐ unique، ܠܝܬ ܡܓܕ. ܕܘܙ، ܐܕܝܘܡ ܒܠܟܐ ܕܠܝܬ ܠܢ ܚܝܠܐ، ܐܝܢܐ ܟܠ ܒܪܢܫܐ ܟܐ ܓܫܩ ܠܒܬܪܐ، ܟܐ ܚܙܐ ܠܗ ܬܫܥܝܬܗ ܡܘ ܝܠܗ. ܐܚܢܢ ܚܕܬܐ ܬܫܥܝܬܐ ܚܝܠܢܬܐ ܘܓܘܪܬܐ ܩܕ ܐܝܬܠܢ. ܓܪܓ ܪܒܐ، ܐܝܟ ܕܐܡܪܚ، ܫܘܗܪܐ ܫܩܠܚ ܒܝܕ ܐܗܐ ܡܢܕܝ. ܒܥܝܢ ܐܗܐ ܫܘܗܪܐ، ܒܥܝܢ ܐܗܐ ܡܢܕܝ ܒܢܝ̈ ܡܠܬܝ ܡܠܦܝ ܠܗ ܩܐ ܝܠ̈ܐ ܕܝܗ، ܒܥܝܢ ܩܪܒܢܝ ܠܗܘܢ، ܝܣܪܝ ܠܗܘܢ ܒܫܘܬܦܘܝܬܢ، ܫܘܬܐܣܢ، ܥܕܬܢ، ܐܢܐ ܡܢܕܝܢ̈ܐ ܡܢ ܣܒܒ ܗܣܢܝܐ ܝܠܗ ܦܫܪܬܐ، ܪܒܐ ܗܣܢܝܐ ܝܠܗ. ܐܢܐ ܓܢܐ ܐܘܚܟܐ ܚܕܝܢ ܩܕ ܐܢܬ ܒܪܝܬܐ ܬܡܐ ܘܓܪܘܣܬܐ ܬܡܐ، ܚܕ ܗܕܟܐ ܠܫܢܐ ܕܣܘܪܬ ܨܦܝܝ ܗܡܙܘܡܐ ܝܘܬ ܠܝܬ ܡܓܕ. ܐܢܐ ܟܘܣܝܬܝ ܒܬ ܫܩܠܢܗ ܘܩܕܡܝܬܐ. ܒܣܝܡܐ ܪܒܐ. ܐܗܐ ܡܢܕܝ ܠܝܬ ܡܓܕ، ܠܝܬ ܡܓܕ. ܒܥܝܢ ܟܠܗ ܓܫܩܝ ܘܝܠܦܝ ܡܢ ܕܐܗܐ ܡܢܕܝ ܩܕ ܐܚܢܢ ܕܐܗܐ ܣܒܒ ܐܢܐ ܐܝܟ ܚܕ ܙܡܪܐ ܩܕܡܝܐ ܒܙܡܪܢ ܐܢ ܚܙܐ ܠܝ ܒܢܝ̈ ܡܠܬܝ ܟܠܗ ܠܐ ܝܢܐ ܗܡܙܘܡܐ ܠܫܢܐ ܕܣܘܪܝܝܐ. ܩܕܡܝܐ ܒܙܡܪܢ. ܕܘܙ، ܕܘܙ. ܐܕܝܐ ܕܐܟܝ ܕܐܡܪܘܟ ܚܕ ܚܕ ܫܢ̈ܐ ܐܚܢܢ ܠܐܟܐ ܝܘܚ، ܕܘܠܗ ܗܘܝܐ 200 ܫܢ̈ܐ ܩܕ ܒܒܐ ܣܒܐ ܕܝܢ ܦܠܝܛܐ ܝܢܐ ܡܢ ܐܘܪܡܝ. 190 ܫܢ̈ܐ ܩܡ ܗܕܝ. ܕܝܘܟܘܢ 100 ܫܢ̈ܐ ܩܡ ܗܕܝ ܦܠܝܛܐ ܝܢܐ ܡܢ ܚܟܪܝ. ܐܚܬܘܢ ܥܠ ܕܗܝ ܦܬ ܕܘܢܝܐ، ܐܚܢܢ ܥܠ ܕܐܗܐ ܦܬ ܕܘܢܝܐ، ܐܝܢܐ ܗܡܙܘܡܐ ܝܘܚ ܘܦܪܡܘܝܐ ܝܘܚ ܠܥܕܠܐ. ܕܚܙܝ ܟܡܐ ܣܘܕܢܬܐ ܝܠܗ. ܪܒܐ. ܐܗܐ ܡܢܕܝ ܒܛܠܒܘܢ. ܗܘܝܬܘܢ ܒܣܝܡ̈ܐ ܪܒܐ ܚܕܐ ܓܗܐ ܐܚܪܬܐ ܩܕ ܝܗܒܠܘܟܘܢ ܐܗܐ ܦܪܣܬ. ܒܣܝܡܐ ܪܒܐ. ܝܥܢܝ ܩܕ ܒܢܝ̈ ܡܠܬܝ ܬܡܐ ܒܬ ܡܒܣܡܝ ܒܝܕ ܐܢܝ ܗܡܙܡܝܬ̈ܐ، ܒܝܕ ܐܢܝ ܙܡܪܝܬ̈ܐ، ܒܝܕ ܐܢܝ ܚܒܪ̈ܢܐ، ܘܒܣܝܡܐ ܪܒܐ ܘܡܪܝܐ ܗܘܐ ܡܢܘܟܘܢ. ܒܣܝܡܐ ܪܒܐ. ܐܕܝܐ ܫܒܩܚ ܒܫܝܢܐ ܩܐ ܟܠ ܒܢܝ̈ ܐܘܡܬܢ، ܐܝܢܐ ܡܝܩܪܐ ܐܘܓܝܢ ܚܘܬܡܐ ܕܐܗܐ ܬܦܩܬܐ ܡܚܠܚ ܠܗ ܒܚܕܐ ܣܘܕܢܬܐ ܙܡܪܬܐ. ܐܘܟܝ، ܐܘܟܝ. ܐܘܟܝ، ܐܗܐ ܙܡܪܬܐ ܝܠܗ ܫܡܐ ܕܘܢܝܐ ܚܕܬܐ، ܝܘ ܥܠ ܕܗܘ CD ܐܚܪܝܐ ܕܝܢ ܥܒܝܕܘ. ܦܫܛ ܠܗ ܐܝܕܟ، ܫܬܘܪܐ ܒܕܐܗܐ ܐܝܕܐ، ܩܕ ܗܘܚ ܓܫܪܐ، ܩܐ ܕܠܒܢ ܩܝܕܐ، ܓܫܪܐ ܒܛܘܪܚ ܠܗ ܚܕܐ ܕܘܢܝܐ ܚܕܬܐ، ܦܪܩܚ ܡܢ ܕܐܗܐ ܕܘܢܝܐ ܩܬܐ ܡܘܩܕܬܐ. ܫܘܪܫܝ ܢܛܫ ܗܘܐ ܡܠܘܡܐ ܕܥܠܡܐ، ܡܘܟܘܠܐ ܕܘܢܝܐ ܩܬܢ ܒܝܬ ܨܠܡܐ، ܒܝܕ ܚܘܒܐ ܐܢ ܐܝܬܠܢ ܚܛܝܬܐ، ܡܣܐܬܐ ܕܫܡܝܐ ܫܒܘܩ ܩܬܢ ܬܡܐ. ܫܒܩܚ ܠܗ ܒܫܘܦܐ ܡܢܕܝ ܕܐܝܬ ܗܘܐ ܠܢ، ܓܘ ܕܘܢܝܐ ܚܕܬܐ ܡܫܟܚܚ ܕܠܝܬ ܗܘܐ ܠܢ. ܓܘ ܦܪܘܢܝܐ ܝܠܗ ܗܘ ܕܐܝܬ ܠܗ ܠܒܐ، ܕܠܐ ܡܨܐ ܫܬܒܗܪ ܦܝܠܐ ܝܠܗ ܒܚܘܒܐ. ܒܬ ܚܝܐ ܚܕܝܐ ܠܐ ܠܒܝ ܡܡܐ، ܡܐܟ ܕܐܢܝ ܠܦ̈ܐ ܕܦܪܣܝ ܓܘ ܝܡܐ. ܒܬ ܦܫܪܢ ܩܬܟ ܬܐ ܓܘ ܒܪܘܡܝܬܐ، ܟܢܕܪ ܠܦܬܟ ܡܐܟ ܢܛܘܦܝܬܐ. ܡܘ ܓܢܝܐ ܐܝܬܠܢ ܐܢܫ̈ܐ ܒܠܝܡܢ، ܚܢܝܩܐ ܚܕܐ ܚܘܒܢ ܓܘ ܥܘܡܩܐ ܕܝܡܐ. ܥܓܙ ܡܢ ܨܚܘܐ ܩܕ ܡܛܚ ܠܒܪܙܐ، ܝܡܐ ܕܦܪܩܐ ܠܢ ܪܙܝܠܐ ܒܪܙܐ. ܚܝܬ. ܚܝܬ. ܡܓܕ ܐܝܬܠܢ ܐܝܩܪܐ ܘܫܘܗܪܐ. ܗܘܝܬ ܪܒܐ ܒܣܝܡܐ. ܩܐ ܟܠ ܡܢܕܝ، ܩܐ ܕܐܢܝ ܙܡܪ̈ܝܬܘܟ، ܩܐ ܟܘ ܡܬܘܕܐ ܝܘܬ ܘܩܐ ܕܐܗܐ ܬܦܩܬܐ ܕܐܕܝܘܡ. ܗܡܘܢܐ ܝܘܢ ܒܢܝ̈ ܐܘܡܬܐ ܕܝܢ ܒܬ ܩܒܠܝ ܝܘܬܪܢܐ، ܒܬ ܡܒܣܡܝ ܒܕܐܗܐ ܬܦܩܬܐ. ܒܣܝܡܬܐ ܪܒܐ. ܦܘܫܘܢ ܒܫܝܢܐ. ܦܘܫܘܢ ܒܫܝܢܐ.